ܕܒܪܘܠܐ. ܐܚܢܢ ܐܢܫ̈ܐ ܕܡܬܘ̈ܬܐ، ܚܝܕܝ ܟܠܗ ܥܕܢܬ̈ܐ. ܐܚܢܢ ܐܢܫ̈ܐ ܕܡܬܘ̈ܬܐ، ܚܝܕܝ ܟܠܗ ܥܕܢܬ̈ܐ. ܫܠܡܐ ܠܘܟܘܢ ܚܙܝܢ̈ܐ ܡܝܩܪ̈ܐ. ܡܢܕܪܫ ܚܕܬܘܬܐ ܝܘܚ ܬܦܩܬܢ ܒܝܘܟܘܢ ܡܢ ܦܪܣ ܚܙܘܐ ܕܐܫܘܪ. ܡܩܪܘܒܚ ܠܡܝܩܪܘܬܘܟܘܢ ܚܠܩܬܐ ܚܕܬܐ ܡܢ ܚܘܪܙܢ ܫܒܘܥܝܐ، ܚܘܪܙܐ ܕܡܬܘ̈ܬܢ. ܐܗܐ ܚܠܩܬܐ ܒܬ ܥܒܕܚ ܠܗ ܓܘ ܡܬܢ ܡܘܚܒܬܐ ܘܚܠܝܬܐ، ܡܬܐ ܕܡܠܐ ܒܪܘܢ، ܝܢ ܫܡܐ ܕܝܗ ܣܘܪܝܝܐ ܝܠܗ ܡܠܬܐ ܕܐܪܘܢܐ. ܚܙܝܢ̈ܐ ܡܝܩܪ̈ܐ، ܓܘ ܫܘܪܝܐ ܕܐܗܐ ܚܠܩܬܢ ܒܬ ܬܦܩܚ ܒܡܝܩܪܐ ܡܪ ܡܝܟܐܝܠ، ܚܕ ܡܢ ܚܒܪ̈ܕܩܢܐ ܕܡܬܐ، ܘܕܝܠܗ ܗܪ ܡܘܚܫܚܐ ܐܝܟ ܘܟܝܠ ܝܢ ܡܓܘܒܝܐ ܝܢ مختار ܩܐ ܡܬܐ. ܗܪ ܕܗܝ ܥܕܢܐ ܒܬ ܬܦܩܚ ܒܚܕ ܡܢ ܡܝܩܪ̈ܐ ܐܚܪ̈ܢܐ ܚܒܪ̈ܕܩܢܐ، ܡܡ ܥܒܕ ܐܠܡܣܝܚ. ܡܪ ܡܝܟܐܝܠ، ܫܠܡܐ ܠܘܟ ܘܕܐܟܝ ܝܠܗ ܨܚܬܘܟ، ܨܦܝܝ ܝܘܬ؟ ܐܠܗܐ ܗܘܝܬܘܢ ܒܣܝܡ̈ܐ ܪܒܐ ܘܐܠܗܐ ܡܕܡ ܠܘܟܘܢ إن شاء الله. ܒܣܝܡܐ. ܡܪ ܥܒܕ ܐܠܡܣܝܚ، ܐܢܬ ܕܐܟܝ ܝܘܬ؟ ܒܣܝܡܐ ܪܒܐ، شكرا. ܒܫܝܢܐ ܐܬܐ ܠܘܟܘܢ، ܒܫܝܢܐ ܪܫܢ ܠܐܟܐ. ܒܣܝܡܐ ܪܒܐ. أهلا وسهلا. ܒܣܝܡܐ. ܡܪ ܡܝܟܐܝܠ، ܐܬܚ ܩܕܡܝܬܐ ܠܫܘܦܐ ܕܡܬܐ ܕܡܠܬܐ ܕܐܪܘܢܐ، ܐܝܟ ܕܐܡܪܝ ܗܘܘ ܠܗ ܐܢܫ̈ܐ ܕܡܬܐ ܐܢ ܥܬܝܩ̈ܐ ܕܩܕܡܬܐ. ܐܢ ܗܕܝܐ ܐܡܪܝܬܘܢ ܐܚܬܘܢ ܡܠܐ ܒܪܘܢ. ܫܘܦܐ ܕܡܬܐ ܕܝܘܟܘܢ ܐܝܟܐ ܝܠܗ ܢܦܝܠܐ ܘܡܘܕܝ ܫܒܒ̈ܐ ܐܝܬ ܠܘܟܘܢ ܚܕܪ̈ܘܢܘܟܘܢ ܡܬܘ̈ܬܐ ܐܚܪ̈ܢܐ؟ ܒܠܐ، ܬܗܢܐ ܫܒܒܢ 1000 ܓܘܬܐ ܝܠܗ، ܟܙܝܬܘܢ ܐܝ ܗܪ ܦܠܓܐ ܣܘܪܝܝܐ ܝܢܐ، ܕܗܢܐ ܣܘܪܝܝܐ ܕܝܢ ܝܢܐ، ܘܐܝ ܐܢ ܚܢܐ ܡܫܠܡܢ̈ܐ ܝܠܗ، ܘܡܬܐ ܚܢܐ ܚܣܝܢܝ ܝܢܐ، ܚܕ ܡܬܐ ܥܬܝܩܬܐ ܝܠܗ ܐܝܢܐ. ܐܝܫ ܩܕܡܝܐ ܣܒܐ ܣܘܪܝܝܐ ܕܝܢ، ܒܣ بعدين ܩܡ ܗܘܐ ܠܗܘܢ ܓܘ ܕܝܕܢܝ. ܘܡܬܐ ܚܢܐ ܐܠܬܚ ܝܡܪܝ ܠܗ ܒܡܪܙܐ. ܐܝܫ ܩܕܡܬܐ ܩܕܡܬܐ ܐܡܪܝ ܗܘܐ ܣܘܪܝܝܐ ܣܒܐ ܐܝܢ. ܠܐ ܗܘܐ ܠܗ ܗܕܟ، ܒܠܐ، ܒܠܐ ܟܕܝܬܘܢ ܫܡܝ يا جماعة. ܘܡܬܐ ܚܢܐ ܒܘܫ ܐܠܬܚ ܕܪܬܘܢ ܝܠܗ، ܘܐܝ ܚܬܝ ܟܪܐ ܝܠܗ ܕܗܢ رشيد محمد وردك. ܒܣ يعني حقيقة ܪܒܐ ܚܘܫ ܐܢܫ̈ܐ ܗܘܐ ܠܗܘܢ، يعني ܠܐ ܚܙܐ ܗܘܐ ܠܢ ܚܕ ܚܪܒܬܐ ܡܢ ܕܝܕܗ. ܘܠܐ ܝܓܘܬܐ ܚܬܝܫ ܐܫܟܐ ܗܘܐ ܠܗ. ܘܥܠܝܠ ܡܢ ܡܣܫ ܩܨܪܘܟ ܗܘܐ ܠܗ، ܩܨܪܘܟ ܗܝܓܗ ܟܘܠ ܗܘܐ ܠܗ، ܠܣܐ يعني ܐܪܐ ܗܘܐ ܠܗ، ܠܣܐ ܟܘ ܡܬܐ ܘܟܘ ܡܢܕܝ ܩܨܪܘܟ. ܗܕܝܐ ܡܬܐ ܕܝܘܟܘܢ ܬܒܥܢܬܐ ܝܠܗ ܠܩܨܪܘܟ، ܝܥܢܝ ܫܩܠܝܬܘܢ ܝܗܒܝܬܘܢ ܡܢܗ، ܝܥܢܝ؟ ܡܐ؟ ܐܝܟ ܚܘܟܡܐ ܗܕܝܐ. ܗܕܝܐ، ܐܝ، ܗܕܝܐ ܥܐܕܐ ܕܩܨܪܘܟ ܝܠܗ، ناحية ܝܠܗ ܩܨܪܘܟ، ܐܝܢ ܟܠܗ ܐܢܐ ܡܬܘ̈ܬܐ ܥܐܕܐ ܕܩܨܪܘܟ ܝܢܐ ܕܗܢܟ حاليا. ܕܐ. ܡܪ ܡܝܟܐܝܠ، ܩܕܡܬܐ ܟܡܐ ܒܬܘ̈ܬܐ ܐܝܬ ܗܘܐ ܓܘ ܡܬܐ ܕܝܘܟܘܢ، ܟܡܐ عوائل ܐܝܬ ܗܘܐ ܓܘ ܡܬܐ؟ والله تقريبا 40، 50 ܗܘܐ ܠܗܘܢ، ܗܝܓܗ ܕܐܝܬ ܗܘܐ ܠܢ ܗܘܙܝܐ ܓܒܢ ܗܘܐ ܠܗܘܢ تقريبا 60، 70 ܒܬ̈ܐ ܗܘܐ ܠܗܘܢ ܩܕܡܝܐ. ܗܘܙܝܐ ܗܘܐ ܠܗܘܢ ܓܒܢ تبع ܠܐܨܠܐ ܗܘܐ ܠܗܘܢ ܙܠ ܗܘܐ ܠܗܘܢ. ܗܘܙܝܐ ܐܝܬ ܗܘܐ ܠܢ ܚܕ 20 ܒܬ̈ܐ ܒܙܕܡ ܓܘ ܡܬܐ. ܘܚܕ ܒܝܬܐ ܗܘܐ ܠܗ ܩܘܪܙܝܐ ܡܘ؟ ܠܐ ܗܘܐ ܠܗ ܗܕܟ، ܫܡܥ ܗܘܐ ܠܘܟ ܥܒܕ ܠܟܘ. ܚܕ ܒܝܬܐ ܗܘܐ ܠܗ ܟܣ، ܓܒܢ ܗܘܐ ܠܗ. ܪܒܐ ܨܦܝܝ، ܐܚ ܐܬܚ ܟܣ ܡܝܩܪܐ ܡܡ ܥܒܕ ܐܠܡܣܝܚ، ܗܕܝܐ ܓܘ ܡܬܐ ܟܡܐ ܒܬܘ̈ܬܐ ܐܝܬܢ، ܟܡܐ ܐܢܫ̈ܐ ܝܢܐ ܕܝܪܐ ܠܡܬܐ ܗܕܝܐ؟ والله تقريبا 35 ܒܝܬܐ قديم، يعني، ܒܕܝܠܐ ܝܢ، يعني، ܩܕܡܬܐ ܬܡܢ ܒܝܘܬ ܗܘܐ ܠܗܘܢ. ܒܣ ܙܒܢܐ ܙܝܕܐ ܝܠܗ ܝܢ ܓܘܝܪ̈ܐ ܘܦܝܫܐ ܗܘܢ تقريبا 30، 35 ܒܝܬ. ܐܢܐ قديم. ܗܕܝܐ ܟܡܐ ܐܝܬܢ ܓܘ ܡܬܐ؟ تقريبا ܒ80، 90 ܒܝܬ ܝܢܐ. ܗܕܝܐ ܕܝܪܐ ܠܐܟܐ ܠܡܬܐ ܣܘܪܝܝܐ؟ ܣܘܪܝܝܐ 20 ܒܬ̈ܐ ܝܘܚ. 20 ܒܬ̈ܐ. ܐܝ نعم. 20 عوائل ܝܘܚ ܐܣܝܪ̈ܐ. ܡܘܕܝ منظمة ܩܡ ܒܝܗ، ܡܘܕܝ ܒܟܣܬܐ ܒܢܐ ܠܗ ܩܐ ܡܬܐ ܕܝܘܟܘܢ؟ منظمة كاريتاس. نعم. ܩܕܡ ܡܫܘܪܝܐ ܗܘܐ ܐܝ منظمة كاريتاس ܒܢܝܐ، ܡܢ ܕܐܢܝ ܕܡܫܩܝܠܐ ܗܝܪ̈ܝܬܐ، مساعدات، ܥܘܕܪܢܐ؟ ܝܥܢܝ ܐܢܝ ܠܡܗܘܝܪ ܠܘܟܘܢ ܩܕܡ ܫܪܝܐ ܗܘܐ منظمة ܒܢܝܐ ܠܐܟܐ؟ منظمات جماعة خيرية ܟܡ ܝܠܗ كاريتاس ܝܠܗ، ܘܐܢܐ جماعة حركة ܗܘܐ ܠܗܘܢ. ܘܐܚܬܘܢ ܐܬܐ ܠܘܟܘܢ ܓܒܢ، ܐܢܝ ܡܢ جماعة ܗܘܐ ܠܗܘܢ. ܕܐܬܝ ܗܘܐ ܕܝܗܒܐ ܠܢ مساعدات. ܒܣܝܡܐ ܪܒܐ. ܡܪ ܡܝܟܐܝܠ، ܐܢܬ ܬܚܪܬ، ܝܥܢܝ ܝܘܬ ܚܕ، ܐܡܪܐ ܝܢܐ، ܝܘܬ ܡܛܝܐ ܓܘ 70 ܫܢ̈ܐ، ܝܘܬ ܚܕ ܐܢܫܐ ܓܘܪܐ ܒܥܘܡܪܐ. ܡܘܕܝ أحداث ܝܢ ܓܕܫ̈ܐ ܡܪܝܪ̈ܐ ܐܬܝܐ ܝܢܐ ܐܫ ܡܬܐ، ܡܘܕܝ ܬܚܪܬ ܐܢܬ ܐܢ ܡܢܕܝܢ̈ܐ ܠܐ ܒܣܝܡ̈ܐ ܕܝܢܐ ܐܬܝܐ ܐܫ ܐܢܫ̈ܐ ܕܡܬܐ؟ ܒܠܐ، ܡܢܕܝ ܕܬܚܪܢ ܐܢܐ ܗܝܓܗ ܕܐܡܪܝ ܗܘܐ ܣܝܡܝܠܐ ܐܢܐ ܙܥܘܪܐ ܗܘܐ ܠܝ. ܐܝܢ تقريبا ܚܕ 15، 20 ܝܘܡܐ ܒܙܘܕܐ. ܦܪܡܐ ܕܣܡܝܠܐ 1933. ܐܝ، ܡܢ ܠܐ ܝܘܚ ܒܝܙܝܐ ܒتاريخ ܕܗܝܓܗ ܟܡܪܢ ܐܢܫ̈ܐ ܕܡܬܐ ܗܘܐ ܠܗܘܢ ܕܝ. ܝܥܢܝ ܐܡܪܝ ܗܘܐ ܚܕ ܙܕܘܥܬܐ ܪܒܐ ܗܘܐ ܠܗ ܙܕܘܥܬܐ. ܐܝܢ. ܐܢܬ ܬܚܪܬ ܝܥܢܝ؟ ܠܐ، ܠܐ ܟܬܚܪܢ، ܠܐ ܟܬܚܪܢ، ܝܠܐ ܙܥܘܪܐ ܗܘܐ ܠܝ ܗܝܓܗ. ܚܣܐ ܠܗ حكومة، ܕܚܠ ܠܗ ܓܘܗ ܘܝܬܒ ܠܗ حكومة ܐܚܢܝ ܓܒܢ. مفرزة ܐܡܪܝ ܗܘܐ ܣܝܒܐ ܠܗܘܢ. ܝܬܒ ܗܘܐ ܠܗܘܢ ܐܚܢܝ، ܝܥܢܝ محافظة، ܝܥܢܝ ܬܫܘܚܐ ܠܐ ܩܪܘܒܐ ܝܐ ܡܢܕܝ. ܝܥܢܝ ܐܢܐ ܬܚܪܢ ܬܡܐ ܘܙܠܓ، ܠܐ ܡܘ ܥܒܕ ܗܘܐ ܠܗ ܐܢܫ̈ܐ ܕܡܬܐ ܐܝܓܗ ܕܫܡܥ ܠܘܟܘܢ إنه ܚܕ ܡܢܕܝ ܓܘ ܣܡܝܠܐ ܘܠܐ ܒܪܝܐ، ܡܘ ܥܒܕ ܠܗ ܐܢܫ̈ܐ ܕܡܬܐ ܠܐܟܐ؟ والله ܫܘܠܐ ܩܡ ܒܛܠܝ ܠܗ. ܟܠ ܐܢܫܐ ܫܩܠ ܠܗ سلاح ܓܢܗ، ܟܘܬܪܐ ܬܠܬܐ ܘܙܠ ܠܗܘܢ ܩܦܪܘ ܐܢܐ ܣܝܦܝܪ̈ܐ. مواضع. ܚܕ ܘܙܪܢ ܡܬܐ. ܐܬܝ ܝܥܢܝ خير ܡܘܣܐ ܠܗ ܕܝ، ܐܝܐ ܝܠܗ ܚܣܐ ܠܗ حكومة، ܕܚܠ ܠܗ ܘمفرزة ܣܝܠܗ ܬܒܠܗ ܓܘ ܡܬܐ، ܦܝܫ ܠܗ ܟܪ ܗܝܓܗ ܘܫܘܠܐ ܚܠܨ ܠܗ. ܒܕܗܝ ܥܕܢܐ ܡܘܕܝ ܩܫܐ ܐܝܬ ܗܘܐ ܓܘ ܡܬܐ؟ ܩܫܐ ܙܟܪܝܐ ܗܘܐ ܠܗ، ܒܚܫܒܐ ܝܘܢ ܩܫܐ ܙܟܪܝܐ ܗܘܐ ܠܗ. ܗܝܓܗ. ܩܫܐ ܙܟܪܝܐ ܗܘܐ ܠܗ ܐܪܩܘܫܢܝܐ. ܗܝܓܗ ܐܚܢܝ ܗܘܐ ܠܗ. ܐܝܟ ܨܦܝܝ ܡܝ ܡܝܟܐܝܠ، ܡܬܐ ܕܡܠܬܐ ܕܐܪܘܢܐ ܟܡܐ ܓܗ̈ܐ ܝܠܗ ܦܝܫܬܐ ܡܘܩܝܡܬܐ، ܝܥܢܝ ܟܡܐ ܓܗ̈ܐ ܝܬܘܢ ܩܝܡܐ ܡܢ ܡܬܐ؟ ܒܣ 63 ܗܝ حركة، أول ما ܕܝܠܗ، ܗܝ ܩܝܡܐ، ܝܥܢܝ ܟܠܢ ܝܘܚ ܩܝܡܬܐ، ܠܐ ܝܘܚ ܩܝܡܐ تقريبا. ܐܝܟ ܡܢ ܐܢܐ ܟܣܝ ܠܒܠܝ ܠܐ ܝܘܚ ܩܝܡܐ، ܟܠ ܣܘܪ̈ܝܐ ܝܬܝܒܐ ܠܗܘܢ، ܝܥܢܝ عادي ܦܠܚܐ ܘفلاح ܝܥܢܝ ܘܟܠ ܡܢܕܝ. 75 ܠܐ ܬܚܪܬ، ܝܥܢܝ ܒܬܟܪܘܟ، 75 ܐܢܫ̈ܐ ܩܝܡ ܗܘܐ ܠܗܘܢ ܚܕ ܡܬܚܐ ܚܪܬܐ ܡܢܕܪܫ ܕܪܝ ܗܘܐ ܠܗܘܢ ܠܡܬܐ؟ بالنسبة ܠܡܠܒܪܘܢ ܠܐ، ܠܐ ܝܘܚ ܨܠܝܐ، ܠܐ ܝܘܚ ܩܝܡܐ ܗܓܪܐ. ܒܣ ܗܝ حركة 63، ܗܝ ܡܗܓܪܐ ܢܘܣܐ ܠܗܘܢ ܩܛܠܐ ܡܢܢ، ܘܣܐ ܠܢ ܡܚܝܐ ܘܡܪܙܘܠܐ ܘܡܬܐ ܩܡ ܡܩܕܝ ܠܗ ܘܨܠܐ ܠܢ ܟܠܢ. ܗܝ ܒܣ ܡܘ ܐܚܢܝ ܒܣ ܣܘܪ̈ܝܐ ܝܥܢܝ. ܣܘܪ̈ܝܐ ܘܩܘܪ̈ܙܝܐ ܘܟܠܗ ܒܗܝ وقت ܒܪܐ ܠܗ ܗܘܣܐ ܗܘܐ ܠܗ. ܘܨܠܐ ܠܢ ܬܡܐ ܘܨܠ. بالنسبة ܕܐܪܥܬܐ ܕܡܬܐ ܕܝܘܟܘܢ، ܟܡܐ ܐܝܬ ܠܘܟܘܢ ܐܪܥܬܐ ܕܩܡܝܐ ܘܟܡܐ ܐܝܬ ܠܘܟܘܢ ܐܪܥܬܐ ܕܕܝܡܐ؟ والله تقريبا ܕܝܡ ܦܠܛܐ ܗܠ 600، 600 وكسور. ܕܘܢܡ؟ ܠܐ، ܠܐ، ܛܓܪ̈ܐ ܝܥܢܝ. ܛܓܪ̈ܐ. ܛܓܪ̈ܐ. ܘܗܘܝ حوالي 300 ܕܘܢܡ ܝܗܒܐ، ܐܢܐ 300 ܛܓܪ̈ܐ ܝܗܒܐ. ܐܝ ܕܡܬܐ ܕܡܠܐ ܒܪܘܢ ܝܠܗ. ܡܝ̈ܐ ܕܝܘܟܘܢ، ܡܐܝܟܐ ܐܬܝ ܘܟܡܐ ܐܝܬ ܠܘܟܘܢ ܡܝ̈ܐ ܐܚܬܘܢ ܩܐ ܐܪܥܬܐ؟ ܫܩܝܬܐ ܝܠܗ. ܗܝ ܡܐ ܟܡܝܬ ܠܗ. ܫܩܝܬܐ. ܫܩܝܬܐ. ܡܝܬܚ ܠܗ ܡܢ ܕܐܝ ܡܬܐ ܩܣܪܘܟ، ܡܢ ܬܡܐ ܟܦܪܚ ܠܗ، ܘܡܢ ܚܙܪ ܟܫܩܠܚ ܡܝܐ ܘܟܝܣܝ ܬܐ. ܡܢ ܢܗܪܐ ܕܚܙܪ. ܐܝ نعم. ܡܢ ܬܡܐ ܟܝܣܝ ܠܐܟܐ ܟܠ ܙܘ واردات ܓܘܗ. ܝܥܢܝ ܪܙܐ، ܫܫܡܐ، ܛܡܛܐ، خضروات، ܙܐ ܡܢܕܝܢ̈ܐ مزروعات ܕܡܝܐ. ܟܠܗ ܟܠ ܙܘ ܡܢ ܕܐܝ ܫܩܝܬܐ. ܡܝ̈ܐ ܕܡܬܐ ܕܐܟܝ ܦܘܠܝܐ ܝܠܗ ܒܝܠܘܟܘܢ ܒܝܠ ܫܒܒܘܟܘܢ ܩܘܪܕܝܐ، ܝܢ ܐܝܬ ܠܘܟܘܢ ܫܩܝܬܐ ܕܓܢܘܟܘܢ ܩܐ ܡܬܐ؟ ܠܐ، ܠܐ، ܕܐܟܝ ܡܬܐ ܕܡܠܐ ܒܪܘܢ ܟܠܢ ܐܝܬ ܠܢ ܚܕ ܫܩܝܬܐ ܝܠܗ. ܟܠܢ ܟܠ ܚܕ ܟܫܩܠ ܡܝ̈ܐ ܕܝܢ، ܘܬܝܪ ܟܠܢ ܟܘܕܝ ܡܝ̈ܐ ܝܥܢܝ، ܙܝܕ ܦܝܫܐ. ܒܣ غير ܡܣܘܬܐ ܐܝܬ ܝܥܢܝ طبعا ܟܠ ܚܕ ܐܝܬ ܫܩܝܬܐ ܕܓܢܗ. ܡܘܚܟܪܐ ܐܝܬ ܫܩܝܬܐ ܕܓܢܗ، ܩܕܪܐ ܐܝܬ ܫܩܝܬܐ ܕܓܢܗ، ܚܣܝܐ ܐܝܬ ܫܩܝܬܐ ܕܓܢܗ. ܟܠ ܚܕ ܟܫܩܠ ܡܢ ܟܠ ܚܕ ܝܥܢܝ. ܒܣ ܡܠܐ ܒܪܘܢ ܐܚܢܝ ܩܘܪܕܝܐ ܣܘܪܝܐ ܟܫܩܠܚ ܡܢ ܚܕ ܫܩܝܬܐ. ܚܕ ܫܩܝܬܐ. ܐܝ نعم. ܒܘܬ ܫܘܪܝܬܐ ܠܐܪܥܬܐ ܕܝܘܟܘܢ ܝܢ تجاوزات ܠܐܪܥܬܐ، ܐܝܬܢ ܡܢ ܫܒܒܘܟܘܢ تجاوزات ܠܡܬܐ، ܐܪܥܬܐ ܕܡܬܐ ܕܝܘܟܘܢ؟ طبعا ܐܝܬ. ܐܝܬ ܡܐ، ܝܥܢܝ، ܡܘܕܝ ܕܐܝܐ حدود ܕܐܫܟܐ، ܘܐܢܐ ܩܛܝ ܚܕܟܡܐ ܡܢܗ، ܩܣܪܘܟ ܘܐܢܐ ܩܛܝ ܚܕܟܡܐ ܡܢ ܥܩܪ ܕܡܠܐ ܒܪܘܢ، ܒܬܪ ܕܪܬ ܘܐܢܐ ܩܛܝ ܚܕܟܡܐ ܡܢܗ، ܝܡܪܝ ܚܕܘܟܘܢ ܩܛܝ ܓܠܐ ܟܕ ܒܝܢܐ ܣܝܢ ܕܐܟܝ ܠܐ، ܕܐܟܝ ܠܐ، ܐܚܢܝ ܕܐ جديد ܝܘܚ ܣܝܚܐ بعد. ܘܐܚܢܝ بالنسبة ܠܕܝܡ، ܝܥܢܝ قليل ܝܘܢ ܗܝܘܐ ܠܗ، ܠܐ ܝܢ ܗܝܘܐ ܠܢ ܪܒܐ، ܒܣ ܗܘܝ ܝܥܢܝ ܨܦܝܝ ܝܠܗ بالنسبة ܠܩܘܪܕܝܐ. ܒܣ ܕܝܡ ܘܐܢܐ ܚܕܝܪܐ ܠܢ، ܒܣ ܐܢܝ ܐܡܪܝ ܛܠܢ ܐܫ ܩܕܝܡܢ ܝܠܗ، ܘܚܫܐ ܬܚܪܬܐ إن شاء الله، ܕܝܡ ܕܝܘܟܘܢ ܡܪܓܥܚ ܠܗ ܡܘܩܡܬܐ ܝܥܢܝ. ܘܕܐ ܚܙܪܝ ܓܘ ܚܕ ܚܫܐ ܬܚܪܬܐ ܕܝܘܚ ܕܘܝܐ. ܐܚܬܘܢ ܠܐ ܝܬܘܢ ܚܝܫܐ ܐܢ ܕܘܟܢ̈ܐ ܪܘܫܡܝ̈ܐ ܐܢ ܡܘܩܪܒܐ ܚܕ شكوى ܝܥܢܝ ܫܟܝܐ ܒܘܬ ܕܐܢܐ تجاوزات ܝܢ ܠܐܦܪܐ ܕܡܬܐ؟ ܠܐ، بالنسبة للتجاوزات ܐܚܢܝ ܠܝܬܢ ܫܘܠܐ. ܐܚܢܝ ܡܝܪܢ ܛܠܥܝܢ ܝܐ ܒܠܝ ܡܢ قطعة ܕܝܢ. ܡܘܚ ܗܘܝ ܕܪܙܐ ܘܡܐ ܪܙܐ ܘܕܝܡ ܕܝܢ، ܕܚܛܐ ܘܡܐ ܚܛܐ، ܘܐܢ ܚܢܐ ܝܐ ܪܒܝ، ܐܝ ܘܚܕܐ ܐܚܢܝ ܠܝܬܢ ܫܘܠܐ. المهم ܐܚܢܝ ܟܐ ܗܘܝ ܠܢ كفاية ܕܝܢ ܘܗܝ. ܐܦܪܐ ܕܡܬܐ ܝܠܗ ܛܦܘ ܒܫܡܠܐ ܕܐܢܫ̈ܐ ܕܡܬܐ ܝܥܢܝ ܝܠܗ ܠܐ، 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 ܐܘܐ ܩܡܬܐ ܐܢܐ ܗܘܐ ܠܗ ܡܘܚ ܒܓܘܬ. ܐܡܪܝ ܠܗ عاصم عمري، ܓܘ ܡܘܨܠ ܗܘܐ ܠܗ، ܘܐܝ ܡܬܐ ܕܘܢ ܗܘܐ ܠܗ، ܘܒܘܩܬܐ ܦܝܫ ܠܗ زراعي، حكومة ܩܡ ܫܩܠ ܠܗ. ܘܦܝܫ ܠܗ ܬܐ فلاحين. ܘܐܝ ܗܘܐ ܠܗ ܫܦܝܪܢ ܐܚܢܝ ܘܒܪܐ ܠܗ ܐܝ ܡܥܡܥ ܟܐܡܪ، ܘܫܦܝܪܢ ܡܘܨܠ. ܢܘܚ ܐܝ ܕܐܗܐ زراعي ܝܠܗ، ܠܐ ܝܠܗ ملك ܟܠ ܚܕ، ܠܐ ܕܝܢ ܝܠܗ ܘܠܐ ܕܡܠܟ ܝܠܗ. ܩܡ ܫܩܠ حكومة ܘܠܐ ܫܩܝܠܐ ܠܗ ܡܢܗ. ܐܝ ܝܠܗ ܗܕܟܐ. ܪܒܐ ܨܦܝܝ. ܡܪܝ ܡܝܟܐܝܠ، ܡܬܐ ܕܝܘܟܘܢ ܡܘܕܝ ܒܘܫ ܙܪܥܝܬܘܢ ܓܘܗ ܝܥܢܝ؟ ܡܢ ܙܪܘܥܬܐ، ܛܥܘܢܬܐ، ܡܘܕܝ ܒܘܫ ܙܪܥܝܬܘܢ؟ ܕܐܗܐ. ܩܡܬܐ ܘܕܐܗܐ. ܩܡܬܐ ܒܠܐ ܟܠ ܡܢܕܝ ܟܐ ܐܡܪܢ ܟܠ ܐܢܫܐ ܗܘ ܙܠܗ ܚܕ ܟܪܡܐ ܙܥܘܪܐ. ܬܐ ܐܝ ܐܟܠܬܐ ܕܓܢܗ، ܘܙܪܥܝ ܗܘܘ ܩܛ̈ܐ ܘܣܗܪ̈ܐ، ܚܘܪ̈ܛܡܢܐ، ܛܠܘܩܐ، ܥܢܢ̈ܐ ܓܘܐ ܠܗܘܢ، ܘܐܚܢܫ ܗܘܝ ܙܪܥܝ ܗܘܘ ܫܫܡܐ ܘܪܙܐ ܘܠܘܒܝܐ ܘܡܫܐ. ܐܝܢܝ ܓܘܐ ܠܗ ܙܪܘܥܬܐ ܕܗܘܝ. ܐܝܢܝ ܓܘܐ ܠܗ ܗܝܓܗ ܟܠ ܐܢܫܐ موجب حاله ܙܪܥ ܗܘܐ ܠܗ، ܝܥܢܝ ܐܝܬ ܗܘܐ ܐܢܫܐ ܙܪܥ ܗܘܐ ܠܗ ܪܒܐ ܘܐܝܬ ܗܘܐ ܐܢܫܐ ܚܢܟܝ ܙܪܥ ܗܘܐ ܠܗ، فقير ܗܘܐ ܠܗ. ܗܝܓܗ ܡܢܕܝ ܕܐܠܗܐ ܩܙܡ ܗܘܐ ܠܗ رزق ܕܝܕܗ ܐܝܢܝ ܓܘܐ ܠܗ، ܒܣ ܛܦܘ ܗܘܐ ܠܗ. ܟܠܗ ܐܙܠܐ ܗܘܐ ܒܛܦܘ بلاش، ܝܥܢܝ ما حاصل ܗܘܐ ܠܗ فلاح. ܟܘ ܡܢܕܝ ܠܐ حاصل ܗܘܐ ܠܗ ܗܕܟ. ܒܣ تعب ܦܐܫ ܗܘܐ ܒܕܝܗ. ܙܪܘܥܬܐ ܕܝܘܟܘܢ ܕܐܟܝ ܗܘܝܐ ܗܘܐ؟ ܒܬܘܪ̈ܐ ܗܘܝܐ ܗܘܐ ܝܢ؟ ܬܘܪ̈ܐ ܗܘܐ ܠܗܘܢ ܩܕܡܝܐ، ܟܠܗ ܒܙܢܢ̈ܐ ܗܘܐ ܠܗܘܢ. ܐܘ ܐܢܫܐ ܕܐܝܬ ܗܘܐ ܠܗ حال، ܐܝܬ ܗܘܐ ܠܗ ܒܙܢ̈ܐ ܟܘܙܢ̈ܐ. ܟܘܙܢ̈ܐ، ܗܐ. ܟܘܙܢ̈ܐ ܘܬܘܪ̈ܐ، ܐܘ ܐܢܫܐ ܠܐ ܐܝܬ ܗܘܐ ܠܗ ܬܘܪ̈ܐ ܗܘܐ ܠܗܘܢ. ܒܣ مختار ܕܝܢ ܐܝܬ ܗܘܐ ܠܗ ܟܘܙܢ̈ܐ ܘܬܘܪ̈ܐ، ܘܐܢ ܐܢܫ̈ܐ ܚܢܫ ܟܠܗ ܬܘܪ̈ܐ ܗܘܐ ܠܗܘܢ. ܝܥܢܝ ܬܘܪܐ ܓܘ ܝܘܡܐ ܟܡܐ ܒܬܢ̈ܐ ܓܪܫ ܗܘܐ؟ ܒܠܐ. ܐܬ ܙܪܝܥܐ ܒܬܘܪ̈ܐ ܡܪܝ ܡܝܟܐܝܠ؟ ܪܒܐ ܡܪܝ، ܡܐ ܩܕܡܝܐ ܟܠܗ ܬܘܪ̈ܐ ܗܘܐ ܠܗ. ܗܝܓܗ ܡܐ ܐܡܪܢܘܟ، ܩܕܡܝܐ ܐܙܚ ܗܘܐ ܙܪܥܐ ܕܚܛܐ، ܝܥܢܝ ܛܢܟܐ ܐܠܐ ربع ܙܪܥ ܗܘܐ ܒܙܢܐ. ܘܙܢܐ ܛܢܟܐ ܐܠܐ ربع ܙܪܥ ܗܘܐ ܠܗ ܒܙܢܐ. ܚܛܐ ܗܐ ܙܪܥ ܗܘܐ ܚܛܐ. ܝܥܢܝ، ܐܢܝ ܙܪܘܥܬܐ ܕܐܢܝ ܒܨܦܝܝ، ܬܘܪ̈ܐ ܝܢ ܟܘܙܢ̈ܐ ܒܕܗܝ ܥܕܢܐ، ܝܥܢܝ ܒܪܥܝܢܐ؟ ܠܐ، ܟܘܙܢ̈ܐ معلوم ܝܢܐ ܒܘܫ ܡܪܩܘܒܬܐ ܝܢܐ ܘܒܘܫ ܪܒܐ ܟܛܪܝܐ. ܒܘܫ ܙܪܥܝ ܨܦܝܝ ܓܘ ܝܘܡܐ. ܐܝ، ܒܘܫ ܟܛܪܝܐ، ܝܥܢܝ مسافة ܕܘܟܬܐ ܒܘܫ ܟܛܪܝܐ ܝܠܗ. ܡܢ ܬܘܪ̈ܐ ܠܐ، ܬܘܪ̈ܐ ܗܝܕܝ ܗܝܕܝ ܝܢܐ، حيوان ܝܠܗ حيوان، ܘܟܐܬܫܚ ܘܓܗ ܗܘܐ ܠܗ ܘܡܢܕܝ ܘܗܝܕܝ ܗܝܕܝ. ܡܐ ܝܢ. ܝܥܢܝ ܬܚܪܬ ܐܝܓܗ ܕܥܒܕܝܬܘܢ ܗܘܐ ܪܙܐ ܐܚܬܘܢ ܠܐܟܐ ܘܙܪܥܝܬܘܢ ܗܘܐ ܒܬܘܪ̈ܐ. ܕܐܟܝ ܙܪܥܝܬܘܢ، ܝܥܢܝ ܩܕܡܝܬܐ ܡܝܐ ܕܪܝܬܘܢ ܗܘܐ ܚܪܬܐ؟ ܡܝܐ ܕܪܝ ܠܐܪܥܐ ܘبعدين ܬܘܪ̈ܐ ܩܛܪܝ ܠܗ ܒܣܢܐ، ܟܠܫ تعب ܝܥܢܝ ܡܘܬܐ. ܡܘܬܐ ܝܥܢܝ ܬܘܪ̈ܐ ܡܐ ܗܠ ܦܪܩܬ ܕܐܩܐ ܩܠܣ ܘܩܕܒܝ ܓܘ ܕܘܓܘ ܛܝܢܐ ܐܢܫ̈ܐ ܓܕܐ. ܝܥܢܝ ܚܕ تعب ܗܘܐ ܠܗ ܡܘܬܐ، ܠܐ ܝܠܗ ܐܝܟ ܕܐܗܐ ܗܝܓܗ. ܗܕܝܐ ܫܘܚܠܦܐ ܝܢܐ، ܫܘܚܠܦܐ ܝܢܐ، ܐܝܟ ܘܣ ܠܐ ܝܠܗ ܝܘܡܐ ܐܚܘܢܝ. ܕܐܗܐ ܠܐ ܝܠܗ ܐܝܟ ܕܗܝܓܗ. ܓܘ ܡܬܐ ܐܝܬ ܠܘܟܘܢ ܬܪܟܬܪ ܚܕ ܡܢܕܝ ܙܪܥ ܩܐܠܘܟܘܢ ܝܢ؟ ܐܚܢܝ ܠܐ. ܟܪ̈ܐ ܙܪܥܝܬܘܢ؟ ܠܐ، ܠܝܬ ܠܢ. ܐܫܬܐ ܝܘܚ ܐܣܝ، ܘܢܐ ܚܙܪܚ ܐܬܝܢ ܚܙܚ ܗܝܒܝ ܕܐܠܗܐ ܗܝܓܗ. ܗܝܓܗ ܐܢ ܡܝܬܚ ܠܗ ܒܐܢܫܘܬܐ، ܐܢ ܡܝܬܚ ܠܗ ܒܙܘܙ̈ܐ ܐܬܝܢ ܡܬܐ ܕܗܘܝܐ ܐܠܗܐ ܩܙܐ ܠܗ ܛܠܐ. ܐܢ ܐܬܚ ܠܕܘܟܢ̈ܐ تاريخي، ܬܫܥܝܬܢܝ̈ܐ، ܐܢ ܥܬܝܩ̈ܐ تاريخ وآثار ܕܝܬܢ ܓܘ ܡܬܐ، ܥܘܡܪ̈ܢܐ، ܡܐ ܥܘܡܪ̈ܢܐ، ܕܘܟܢ̈ܐ ܐܚܪ̈ܢܐ، ܡܘ ܐܝܬ ܠܘܟܘܢ ܠܐܟܐ ܓܘ ܡܬܐ ܥܬܝܩ̈ܐ؟ ܒܠܐ ܟܘ ܡܢܕܝ، ܒܣ ܐܢܐ ܝܘܢ ܚܙܝܐ ܐܝܢ ܥܕܬܐ ܕܝܢ ܩܡ ܒܢܝ ܗܘܐ ܠܗ، ܐܢܐ ܠܐ ܟܬܚܪܢܐ ܩܡ ܒܢܝ ܠܗ ܥܕܬܐ ܕܝܢ. ܐܡܪܝ ܗܘܐ ܩܫܐ ܥܘܒܝܐ ܗܘܐ ܠܗ ܪܫܐ ܕܝܕܗ، ܩܡ ܒܢܝ ܠܗ ܥܕܬܐ. ܝܥܢܝ ܠܝܬ ܒܬܟܪܐ ܐܝܡܢ ܝܠܗ ܩܕܡ ܕܝܘܟ ܝܠܗ، ܩܕܡ ܕܒܪܬ ܗܘܐ ܕܒܢܝܬܐ ܝܠܗ ܥܕܬܐ؟ ܗܐ، ܡܢ ܠܐ ܝܕܥܢܐ، ܐܢܐ ܝܘܢ ܚܙܝܐ ܠܗ ܥܕܬܐ ܡܘܡܪܬܐ. ܗܘ ܡܪܝ ܣܒܐ ܝܠܗ ܓܘ ܕܩܒܪ̈ܣܐ ܕܝܢ ܩܕܡܝܐ. ܒܣ ܐܢܢܟ تاريخ ܟܙܝܢܐ ܒܕܝܕܗ ܐܚܢܢ. ܡܘܕܝ ܬܚܪܬ ܒܘܬ ܚܠܘܠܢ̈ܐ ܓܘ ܡܬܐ ܠܐܟܐ ܒܥܕܢܐ ܕܝܘܟ، ܕܐܟܝ ܥܒܕܝܬܘܢ ܗܘܐ ܠܗ ܚܠܘܠܢ̈ܐ؟ ܒܠܐ ܚܠܘܠܢ̈ܐ. ܝܥܢܝ ܩܕܡ ܚܕ 50 ܫܢ̈ܐ، ܩܕܡ ܚܕ 60 ܫܢ̈ܐ. ܒܠܐ ܨܦܝܝ، ܨܦܝܝ ܗܘܐ ܠܗ، ܪܒܐ ܒܣܡܬܐ ܗܘܐ ܠܗ ܗܝܓܗ. ܫܘܪܐ ܗܘܐ ܠܗ ܟܠܗ. ܫܘܪܐ ܗܘܐ ܠܗ ܘܚܕ ܐܢܫܐ ܕܡܬܐ ܐܝܬ ܗܘܐ، ܝܥܢܝ ܙܡܪ ܗܘܐ ܛܠ ܕܝܕܗ. ܘܫܐܫ ܗܘܐ ܠܗ ܬܙܒܝܚܐ ܗܕܐ. ܘܫܘܪܝ ܗܘܐ ܐܢܝ شباب ܘܡܢܕܝ ܘܚܠܐ ܚܠ ܥܨܪܬܐ ܦܠܓܐ ܕܝܘܡܐ ܫܓܐ ܐܟܠܝ ܗܘܐ ܬܡܐ. ܠܐ ܒܚܠܘܠܐ ܦܠܓܐ ܕܝܘܡܐ ܐܟܠܝ ܗܘܐ ܬܡܐ. ܘܥܨܪܬܐ ܓܙܝ ܗܘܐ ܠܥܕܬܐ ܘܨܠܝ ܗܘܐ ܘܚܠܨ ܗܘܐ ܠܗ، ܦܪܩ ܗܘܐ ܠܗ ܗܘܐ. ܐܬܝ ܗܘܐ ܟܣܠܘܟܘܢ ܐܢܐ ܫܒܒܘܟܘܢ ܐܚܪ̈ܢܐ ܕܡܬܘܬܐ ܚܙܪ ܓܘ، ܠܐ، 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 ܠܐ. ܠܐ ܟܕܝܬܘܢ ܗܘܐ ܠܗ؟ ܠܐ، ܠܐ، ܠܐ. ܠܐ ܟܕܚ ܗܘܐ ܠܗ. ܣܘܪܝܐ ܕܡܬܐ؟ ܠܐ، ܠܐ، ܠܐ. ܠܐ ܟܕܚ ܗܘܐ ܐܢ ܡܢܕܝܢ̈ܐ. ܫܝܪܢܐ ܐܚܪܢܐ ܡܘ ܬܚܪܬ ܒܘܬ ܫܝܪܢܐ ܕܥܒܕܝܬܘܢ ܗܘܐ ܓܘ ܡܬܐ ܠܐܟܐ؟ ܫܝܪܐ؟ ܫܝܪܐ ܡܪܝ ܓܝܘܪܓܝܣ ܐܝܬ ܗܘܐ ܐܘܡܬ ܡܪܝܐ. ܥܒܕܝܬܘܢ ܗܘܐ ܠܗ ܠܐܟܐ ܫܝܪܢܐ؟ ܐܘܙܚ ܗܘܐ ܠܗ ܓܘ ܕܥܕܬܐ، ܟܠ ܐܝܟܠܢ̈ܐ ܐܘܙܝ ܗܘܐ ܠܗܘܢ ܠܒܬ̈ܐ ܘܟܪܫܚ ܗܘܐ ܠܗ ܓܘ ܕܚܘܫܐ ܕܥܕܬܐ ܕܝܢ. ܪܒܐ ܗܘܐ ܠܗ ܚܘܫܐ ܕܥܕܬܐ. ܡܫܪܟܝ ܗܘܐ ܠܘܟܘܢ ܐܢܫ̈ܐ ܐܚܪ̈ܢܐ ܕܡܬܘܬܐ ܣܘܪܝܐ؟ ܠܐ، ܠܐ. ܐܝܬ ܗܘܐ ܚܕܟܡܐ ܕܐܢܫ̈ܐ، ܐܢܫ̈ܐ ܕܗܢܐ ܙܓܘ ܕܐܢ ܗܘܝ ܗܘܐ ܐܣܝܡ ܚܫܟܐ ܠܥܕܬܐ. ܠܐ ܐܙܠܝ ܗܘܐ، ܦܝܫܝ ܗܘܐ ܬܡܐ ܐܢܝ ܫܚܠܝ ܗܘܘ. ܐܢ ܐܣܝ ܗܘܐ ܚܕ ܩܘܪܙܝܐ ܡܢܕܝ ܗܕܟ. ܐܣܝ ܗܘܐ ܬܡܐ ܚܙܝ ܗܘܐ، ܐܡܪܝ ܗܘܐ ܠܗ ܗܝ ܝܣܘܚ ܚܠܬܝܢܘ. ܐܝܢܝ ܓܘܝܢܐ ܢܐ ܚܘ ܠܐ ܐܢܫ̈ܐ ܚܬܝ ܠܐ ܟܕܝ ܗܘܐ، ܒܣ ܐܢܫ̈ܐ ܕܡܬܐ ܝܥܢܝ. ܓܘܪ̈ܐ ܐܟܠܝ ܗܘܘ ܘܚܠܨܝ ܗܘܘ ܦܠܛܝ ܗܘܘ، وبعدين ܗܝܓܗ ܒܟܬܬ̈ܐ ܓܪܓ ܐܟܠܝ ܗܘܘ ܕܓܢܗ. ܘܐܠܗܐ ܩܒܠ ܗܘܐ ܠܗ إن شاء الله. ܟܠ ܡܣܘܬܐ ܕܝܢ ܝܘܡܢ̈ܐ ܕܚܕܒܫܒܐ ܠܐ ܦܠܛܝ ܠܫܘܠܐ، ܐܪܝܐ ܝܠܗ ܝܢ ܝܬܒܝ ܡܢܝܚܝ ܥܒܕܝ ܫܘܠܐ. ܡܘ ܥܒܕܝܬܘܢ ܐܚܬܘܢ ܓܘ ܝܘܡܐ ܕܚܕܒܫܒܐ، ܕܐܟܝ ܡܘܪܝܬܘܢ ܠܗ ܥܕܢܘܟܘܢ ܝܥܢܝ؟ ܡܘ ܒܣ ܚܕܒܫܒܐ، ܥܙܘܬܐ ܟܡܐ ܐܝܬ ܗܘܐ. ܘܐܪܝܐ ܐܚܪܢܐ ܐܝܬ ܗܘܐ ܪܒܐ ܝܥܢܝ. ܟܠ ܡܢܕܝ ܐܘܢܐ، ܟܠ ܡܢܕܝ ܠܝܬ ܗܘܐ، ܝܥܢܝ ܠܐ ܐܝܬ ܗܘܐ ܫܘܠܐ، ܚܬܝ ܚܕ ܠܚܡܐ ܠܐ ܐܙܠܐ ܗܘܐ ܝܦܝܐ ܗܘܐ ܬܐ ܒܝܬ ܕܓܢܗ. ܠܚܡܐ ܡܗܠܐ. ܝܘܡܢ̈ܐ ܕܐܪܝܐ ܘܚܕܒܫܒܐ ܐܘܢܐ. أبد. ܠܐ ܝܦܝܐ ܗܘܐ، ܐܢ ܐܙܠܐ ܗܘܐ ܛܠܒܐ ܗܘܐ رخصة ܡܢ ܩܫܐ ܝܗܒܠ ܗܘܐ ܠܗ رخصة، ܢܩܘ ܠܝܬ ܗܘܐ ܗܘ ܡܢܕܝ. ܐܢܝ شباب ܓܘܪ̈ܐ ܦܠܛܝ ܗܘܘ ܕܓܢܗ ܠܐܩܪܐ ܡܢܕܝ ܚܠܐ ܒܘܗܪ، ܝܥܢܝ ܡܘ ܣܬ ܗܘܐ ܠܒܝܬܐ ܟܘ ܡܢܕܝ. ܒܣ ܒܘܗܪ ܦܠܛܝ ܗܘܘ ܕܓܢܗ ܠܐܩܪܐ ܚܠܐ ܚܙܝ. ܢܝܣܢܐ ܝܥܢܝ. ܐܝ، ܦܠܛܝ ܗܘܘ، ܝܥܢܝ ܓܘ ܕܓܠܠܐ ܠܟܘܠܢ̈ܐ ܚܙܝ ܗܘܘ ܐܩܪܐ ܕܓܢܗ ܐܝܢܐ ܓܘܐ ܠܗ. ܘܚܙܝ ܗܘܘ ܠܗ ܫܟܝܪܢܐ. ܒܣܝܡܐ ܪܒܐ ܡܪܝ ܡܝܟܐܝܠ. ܫܝܢܐ ܒܒܝ، ܒܣܝܡܐ ܪܒܐ. ܫܝܢܐ ܐܬܐ ܠܘܟܘܢ ܟܠܘܟܘܢ ܪܒܐ ܢܩܠܚ ܢܫ ܚܙܚ ܠܘܟܘܢ ܐܬܝܬܘܢ ܗܕܟܐ ܝܬܝܬܘܢ ܡܢܢ. ܒܣܝܡܐ. ܒܩܪܝܬܘܢ سؤالات ܡܢܢ ܚܠܐ. ܘܠܐ ܢܫܝܬܘܢ ܡܝܠܢ. ܠܐ، ܠܐ ܢܫ. ܬܡܐ ܓܥܠܝ ܠܐ ܢܫܝܬܘܢ ܡܝܠܢ. ܠܐ ܢܫܚ ܠܘܟܘܢ، ܐܚܢܝ ܗܡܫܐ ܬܐ ܡܢܘܟܘܢ. ܒܣ ܐܡܪܚ ܠܘܟ ܚܕ ܡܢܕܝ، ܡܘ ܒܥܝܬ ܐܡܪܬ ܩܐ ܐܢܫ̈ܐ ܕܡܬܐ ܕܡܠܬܐ ܕܐܪܘܢܐ، ܐܢ ܕܝܢܐ ܓܘ ܒܓܕܕ ܝܢ ܐܢ ܕܝܢܐ ܓܘ خارج، ܫܡܝܥ ܠܘܟ ܕܐܚܘܢ ܪܒܐ ܐܢܫ̈ܐ ܦܠܝܛܐ ܝܢܐ ܐܘܦ خارج. ܡܘ ܒܥܝܬ ܐܡܪܬ ܠܗ؟ ܐܚܢܝ ܡܡܛܚ ܠܗ ܩܐܠܗ ܐܘ ܩܠܘܟ ܒܐܘܪܚܐ ܕܐܘ فيلم. ܗܐ، ܡܢ ܚܘܢܝ ܟܠܗ ܝܙܝ، ܘܪܒܐ ܐܢܐ ܐܣܬܓ ܐܟܐ ܗܘܢܐ ܚܙܝܐ ܠܗ. ܝܥܢܝ ܠܐ ܝܠܗ ܚܘܓܐ ܐܡܪܝܢܐ. ܐܝܓܗ ܐܘ ܐܢܫܐ ܕܟܒܫ ܕܗܢܐ ܐܬܐ، ܐܢ ܐܬܐ ܕܓܢܗ ܡܚܐ ܚܕ ܪܫܐ ܐܚܢܐ ܘܚܙܐ ܘܟܠܫ ܚܙܡܢ̈ܐ ܝܢܐ ܘܟܙܐ ܠܗܘܢ ܝܥܢܝ. ܟܙܝ ܚܝܢܐ ܚܢܐ ܟܠܢ ܝܥܢܝ. ܝܥܢܝ ܠܐ ܝܠܗ ܚܕ ܡܢܕܝ ܐܝܢܐ، ܓܘ ܡܬܐ ܕܝܕܗ ܝܠܗ ܝܥܢܝ، ܡܢ حق ܕܝܕܗ ܝܠܗ ܝܥܢܝ. ܐܝ، ܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܬܚ ܟܣ ܡܡ عبد المسيح. ܗܕܝܐ ܐܢܫ̈ܐ ܕܡܬܐ ܕܝܘܟܘܢ ܟܡܐ ܐܝܬ ܠܘܟܘܢ ܢܫܘܬܐ ܓܘ ܡܘܨܠ، ܟܡܐ ܒܬܘܢ̈ܐ ܐܝܬ ܠܘܟܘܢ ܓܘ ܡܘܨܠ، ܓܘ ܒܓܕܕ؟ ܒܝܠ 20 ܒܬ̈ܐ ܚܢܐ ܐܝܬܠܢ ܦܝܫܐ. ܡܘܨܠ، ܒܓܕܕ، ܐܝܬܠܢ ܚܕ ܒܝܬܐ ܒܣܠܝܡܢܝܐ. ܐܝܬܠܢ ܐܢܫ̈ܐ ܡܬܐ بعد. ܘܐܝܬܠܢ ܒخارج ܐܝܬܠܢ. ܒܪܝܐ، ܗܐ. ܐܝܬܠܢ تقريبا ܦܠܛܝ ܐܫܬܐ ܫܒܥܐ ܒܬ̈ܐ ܦܠܝܛܐ ܒخارج. خارج. ܦܪܢܣܐ ܐܝܬܠܢ، ܒܐܡܪܝܟܐ ܐܝܬܠܢ، ܟܢܕܐ ܐܝܬܠܢ. جماعة ܦܠܝܛܐ ܬܡܐ. ܡܐ ܟܐ ܒܥܝܬ ܐܡܪܬ ܠܗ ܐܬܝ ܒܐܘܪܚܐ ܕتلفزيون ܕܝܢ؟ ܡܚܩ ܐܢܐ ܟܐ ܒܥܝܢ ܗܝ ܣܠܡܐ ܘܫܠܡܐ ܕܝܢ ܛܠܝܗܝ. ܘܗܘܢܐ ܟܙܝ ܟܠܢ ܐܚܢܝ ܐܚܪܢ ܘܡܪܬܚܐ ܝܘܚ الحمد لله ܘܦܠܚܐ ܫܘܠܢ ܘܚܘܫ ܝܥܢܝ ܡܫܘܝܐ ܚܠܢ ܒܫ ܝܘܚ. ܒܣ ܗܝ ܟܐ ܒܢܘܟ. ܒܣܝܡܐ ܪܒܐ ܡܡ. شكرا عزيزي، ܒܣܝܡܐ ܪܒܐ ܘممنون ܒܣܝܡܐ ܘܟܠ ܓܪܫ ܕܩܕ ܚܙܚ ܠܘܟܘܢ ܫܩܠܝܬܘܢ لقاء ܡܢܢ ܘܐܚܢܝ ܒܥܝܚ ܗܕܟܐ ܡܢܕܝܢ̈ܐ. ܪܒܐ ܪܒܐ ܦܨܝܚܐ ܝܘܚ ܒܘܟܘܢ ܪܒܐ. ܒܣܝܡܐ ܪܒܐ. ܘܒܣܝܡܐ ܪܒܐ ܐܚܬܘܢ ܗܡ، شكرا. ܩܪܝܒܐ ܕܬܦܩܚ ܒܚܕ ܡܢ ܚܘܪܕܩܢ̈ܐ ܕܡܬܐ ܡܝܩܪܐ ܡܡ ܡܘܫܐ. ܫܠܡܐ ܠܘܟ ܡܡ. ܫܝܢܐ ܪܫ ܥܝܢܝ ܡܢ ܬܡܐ ܗܠ ܐܟܐ ܒܣܝܡܐ ܪܒܐ ܘܫܟܪܚ ܠܘܟܘܢ. ܒܩܪܚ ܠتاريخ ܕܩܕܡܝܐ ܦܐܫ ܗܘܐ ܝܥܢܝ ܥܐܕܐ ܕܝܢ. جماعة ܗܕܟܐ ܐܝܬܝ ܐܙܠܝ ܗܘܘ ܠܥܐܕܐ ܕܐܚܪܢܐ ܐܚܬ ܐܝܓܗ ܐܚܢܝ ܬܪܝ محلة ܗܘܐ ܠܗܘܢ. أول محلة مقصد ܐܘܙܚ ܗܘܐ ܐܝܟܠܐ ܘܡܐ ܐܝܟܠܐ، محلة ܚܬܝܣܐ ܟܠܗ ܐܟܠܐ ܗܘܐ ܓܒܐ ܕܐܝ محلة ܠܝܣܐ. ثاني يوم ܐܙܠܚ ܗܘܐ ܠܐܝ محلة ܚܬܝܣܐ ܐܟܠܚ ܗܘܐ. ܐܢܐ ܩܐ ܝܘܡܢ̈ܐ ܕܥܐܕܐ. ܩܐ ܝܘܡܢ̈ܐ ܕܥܐܕܐ. ܝܘܡܐ ܬܠܬܐ ܣܛܢܝܐ ܕܕܙܓܘ ܨܠܝ ܗܘܐ ܟܣܠܢ، ܝܘܡܐ ܬܠܬܐ ܝܣܩܚ ܗܘܐ ܬܡܐ. ܐܝܓܗ ܟܠ ܒܝܬܐ ܟܦܘܫ ܠܗ ܒܝܗ ܘܡܐ ܒܝܗ ܘܟܠ ܒܝܬܐ، ܝܥܢܝ، ܫܒܩ ܠܗ 70، 80 ܒܝܗ، ܩܝܡܚ ܝܣܩܚ ܗܘܐ جماعة ܟܠ ܝܣܩܚ ܗܘܐ ܫܓܪ̈ܐ. ܡܣܡܩܝܬܘܢ ܗܘܐ ܒܝܗ ܝܢ ܨܒܝܬܘܢ؟ ܡܣܡܩܚ ܗܘܐ ܠܗ، ܨܒܚ ܗܘܐ ܠܗ، نعم، ܨܒܚ ܗܘܐ ܠܗ. ܨܒܚ ܗܘܐ ܠܗ ܒܝܗ ܝܣܩܝ ܗܘܐ ܫܓܪ̈ܐ ܟܠܗ ܗܕܟܐ ܡܚܕܐ ܓܢܒܟܘܢ ܟܠܗ ܗܕܟܐ ܝܣܩܚ ܗܘܐ ܫܓܪ̈ܐ ܝܬܒܚ ܗܘܐ. ܟܠ ܚܕ ܝܬܒ ܗܘܐ ܩܡ ܣܕܪ ܓܢܗ ܡܝܣܝ ܗܘܐ ܬܪܝ ܙܘܓܐ ܕܟܒܐ. ܐܢܐ ܕܟܒܐ ܕܚܝܘܢ̈ܐ ܠܐ ܝܢܐ، ܬܪܨܝ ܗܘܐ ܠܗܘܢ. ܠܣܐ ܗܘܐ ܟܘܣܪ̈ܐ ܘܡܐ ܟܘܣܪ̈ܐ ܘܡܢܕܝ، ܡܐ ܡܚܝ ܗܘܐ ܠܗܘܢ، ܡܚܝ ܗܘܐ ܠܗܘܢ ܠܐܢܐ، ܐܢܐ ܕܓܪܣܝܬܐ، ܐܘ ܙܐ ܓܪܓܪܐ ܒܘܬ ܕܚܛܐ ܘܡܐ ܚܛܐ. ܡܩܠܒܝ ܗܘܐ ܠܗܘܢ، ܗܢܠܝ ܗܘܐ ܠܗܘܢ. ܐܬܝ ܘܕܝ ܬܝܘ ܡܛܝ ܗܘܐ ܠܗ ܓܒܐ، ܡܛܝ ܗܘܐ ܠܗ ܕܐܡܪܚ ܠعبد المسيح، عبد المسيح ܐܣܝ ܠܝ 10 ܒܝܗ. ܐܝܓܗ ܐܢ ܬܪܢܘ ܩܡ ܗܘܐ ܠܗܘܢ ܡܚܝܢܐ ܚܝܬ، ܐܬ ܟܣܒ ܗܘܐ ܠܘܟ. ܐܢ ܚܢ ܢܦܠ ܗܘܐ ܠܘܟ، ܚܕ ܩܡ ܗܘܐ ܠܗ، ܐܬ ܚܣܪ ܗܘܐ ܠܘܟ، ܐܬ ܒܝܗܒܬܐ عبد المسيح. ܐܝ ܡܢ ܬܡܐ ܡܫܢܬܐ ܠܗ ܬܐ ܬܐܘܡܐ، ܡܢ ܬܐܘܡܐ ܒܝܗܒܠܗ ܠܗ ܬܐ ܡܝܟܐ، ܐܝܓܗ ܝܥܢܝ مساحة ܪܒܐ ܗܘܐ ܠܗ. ܠܐ ܣܒܩ ܟܠ ܥܕܢܐ ܩܝܡܬܐ ܡܚܣ ܓܦܫܬܐ ܟܒܐ ܕܓܢܘܟ. ܡܐ ܡܝܣܝ ܚܕ ܓܘܦܠܐ، ܚܕ ܓܘܦܠܐ ܛܠܘ ܓܪܫܝ ܗܘܐ ܠܗ ܕܓܠ. ܩܛܝܬܐ. ܩܛܝܬܐ ܠܗ ܗܠ ܦܝܫܐ ܠܗ ܐܣܝܪܬܐ، ܡܚܝ ܗܘܐ ܠܗ ܢܩܘܫܐ، ܡܚܝ ܗܘܐ ܠܗ ܢܩܘܫܐ، ܐܡܪܗ ܝܠܐ ܒܛܘܠܐ ܡܝܠܗ ܟܒܢ̈ܐ. ܟܠܗ ܐܢ ܒܝܗ ܘܐܢ ܡܢܕܝ ܫܒܩܚ ܗܘܐ ܠܗ ܐܙܠܚ ܗܘܐ ܠܥܕܬܐ ܕܓܢܢ، ܡܢ ܥܕܬܐ ܫܐܣܚ ܗܘܐ ܐܝܓܗ ܪܐ ܐܟܠܝ ܗܘܐ ܥܫܝܐ ܒܠܝܠܐ ܐܙܠܝ ܗܘܐ ܠܚܕ ܒܝܬܐ ܐܝܓܗ ܪܐ. ܝܥܢܝ ܬܠܬܐ ܣܢܬ ܝܘܡܢ̈ܐ ܕܥܐܕܐ ܐܝܢܐ ܟܐ ܗܘܐ ܠܗ. ܫܘܠܢ ܐܝܢܐ ܟܐ ܗܘܐ ܠܗ. ܦܝܫܐ ܗܘܐ ܚܕ ܚܠܘܠܐ، ܚܕ ܡܢܕܝ ܚܠܐ ܠܝܬ ܗܘܐ، ܐܝ وقت ܗܕܟܐ سيارات ܘܡܐ سيارات ܡܢܕܝ ܠܝܬ ܗܘܐ. ܚܕ ܐܡܪܝ ܗܘܐ ܠܐ ܠܐ ܡܚܣܐ ܠܗ ܫܘܡ ܡܢܕܝ ܙܐ ܠܝܘܝܣ ܗܘܐ ܠܗ ܝܐ ܣܩ ܫܓܪܐ ܐܡܪܐ، ܐܝ، ܣܦܪܐ ܕܘܪܐ ܟܘܚܐ ܠܐ ܦܠܛ ܠܗܘܢ. ܕܘܪܐ ܗܘܐ ܠܗܘܢ. ܕܐܬ ܡܚܙܪܚ ܟܠܘ. ܟܠܘ ܡܢ ܕܐܟܐ ܠܒܠܚ ܗܘܐ ܠܗ ܚܠܝ ܓܒܐ ܕܗܙܪ ܓܘܬ. ܬܡܐ ܡܚܙܪܚ ܗܘܐ ܠܗ ܐܢܐ شباب ܘܡܐ شباب ܐܙܚ ܡܢܕܝ. ܡܐ ܦܝܫܝ ܗܘܐ ܐܢܫ̈ܐ ܝܒ̈ܐ ܡܘܚܠܝ ܡܝܟܐܝ ܘܒܘܫ ܓܘܪ̈ܐ ܐܢܝ ܝܣܩܝ ܗܘܐ ܫܓܪ̈ܢܐ. ܟܠܘ ܡܛܝ ܗܘܐ ܠܗ ܐܢܝ ܒܟܪܚܝ ܗܘܐ ܬܦܩܢ̈ܐ. ܐܝ ܬܘܦܣܐ ܒܟܪܚܝ ܬܩܘܪ، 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 ܡܚܙܪܝ ܗܘܐ ܐܝ ܚܠܐ ܡܢܕܝ ܡܐ ܠܗ ܐܡܪܝ دعوة فلان ܟܣ ܩܡ ܡܝܣܝ ܠܗ. ܚܠܝ ܓܕ ܥܨܪܬܐ، ܥܨܪܬܐ ܐܣܝ ܗܘܐ ܩܫܐ. ܠܝܬ ܗܘܐ ܐܢܐ حفلات ܘܠܐ ܒܠܝ ܗܘܐ القاعة، ܡܐ ܐܙܠܝ ܗܘܐ ܨܠܝ ܗܘܐ ܓܢܘܢܐ ܡܓܢܘܢܐ. ܘܐܙܠܝ ܗܘܐ ܒܪܟܝ ܗܘܐ ܠܗ ܘܢܕܝ ܠܗ ܚܠܨ ܗܘܐ ܠܗ، ܝܐ دعوة ܕܝܕܗ ܐܝܢܐ ܓܘ ܝܠܗ. ܐܢܐ، ܝܥܢܝ ܪܒܐ ܒܣܝܡܐ ܝܠܗ ܐܢܐ ܡܢܕܝܢ̈ܐ. ܦܪܣܢܓܝ ܡܛܪܝܬܘܢ ܗܘܐ ܦܪܣܢܓܝ ܟܐܦܐ؟ ܦܪܣܢܓܝ، ܗܐ، ܦܪܣܢܓܝ ܝܠܗ ܨܠܚ ܗܘܐ، ܐܢܐ ܟܐܦܐ ܕܡܬܝ ܗܘܐ ܐܡܪܝ ܗܘܐ ܩܝܠܐ ܒܪܢܐ ܨܠܚ ܗܘܐ. ܡܬܝ ܗܘܐ ܚܨܝ ܐܡܪܝ ܗܘܐ ܠܗ ܟܘܙܠܢ̈ܐ. ܚܕ ܟܘܪܬܐ ܐܢܝ ܠܝ ܗܘܐ ܗܕܟܐ ܐܙܠܝ ܗܘܐ ܐܡܪܝ ܗܘܐ ܛܫܛܫ ܗܕܟܐ ܟܪܚ ܗܘܐ ܟܐܦܐ ܐܢܝ ܡܢܕܝܢ̈ܐ ܝܥܢܝ العباد. ܕܐ ܪܒܐ ܓܪܓ ܚܙܝ ܦܠܛܝ ܓܘ تلفزيون ܓܡ ܛܝܠܘܢ ܕܝܢ، ܝܥܢܝ تاريخ ܕܝܢ ܝܢ ܐܢܐ ܒܙܢܐ ܕܩܝܣܐ ܟܡܪܚ ܠܗ ܫܩܘܠܢ̈ܐ. ܐܝ، ܐܢܝ ܛܠܚ ܗܘܐ، ܟܠܢ ܛܠܚ ܗܘܐ ܫܩܘܠܢ̈ܐ. ܐܝܓܗ ܛܝܢܐ ܗܘܐ، ܡܐ ܛܝܢܐ ܗܘܐ، ܡܚܝܐ ܓܘܗ. ܐܘܢ ܐܡܪܐ ܣܝܠܐ ܛܠܚ ܗܘܐ، ܐܝ ܓܘܬܝ، ܡܝܣܚ ܗܘܐ ܐܝ ܩܝܣܐ ܕܒܠܘܛܐ. ܡܢ ܫܪ ܢܣܪܚ ܗܘܐ ܠܗ، ܒܕܪܚ ܗܘܐ ܠܗ ܓܘ ܢܘܪܐ ܩܠܐ ܗܘܐ. ܐܝܓܗ ܡܚܬ ܗܘܐ ܫܩܠ ܕܝܗ ܕܡܪܬܐ ܩܠܐ ܬܘܦ ܗܘܐ ܠܗ ܒܝܫܐ. ܝܥܢܝ ܒܝܟܐ ܕܩܝܚܐ ܗܘܐ ܫܘܩܠܐ ܐܡܪܐ ܗܘ ܩܡ ܚܝܠܐ ܐܠܗ، ܗܘ ܐܡܪܐ ܠܗ، ܗܘ ܒܚܝܠܐ. ܠܝܬ ܗܘܐ ܐܝ ܡܢܕܝ. ܐܢܝ ܒܘܫ ܡܛܠܢܐ ܓܘܘܟܘܢ ܡܓܢ. ܬܐ، ܐܝܓܗ ܦܝܫܐ ܗܘܐ ܬܪܝ فريق ܐܝܓܗ ܪܐ. ܗܐ، ܐܝܓܗ ܐܢܝ ܗܘܝ ܗܘܐ ܚܕ ܬܪܝ ܒܘܫ ܡܛܠܢܐ. ܐܝ، ܪܒܐ ܣܒܒ ܒܘܫ ܡܛܠܢܐ ܝܐ ܚܕܟܡܐ. ܐܝܓܗ ܪܐ ܚܕ ܟܘܪܬܐ ܐܘ ܙܝܘܐ ܪܝܫ ܕܡܣܐ ܘܚܕ ܫܘܙ ܕܡܣܐ. ܚܕܟܡܐ ܡܣܩܚ ܗܘܐ ܠܗ، ܚܕܟܡܐ ܡܫܦܚ ܗܘܐ ܠܗ ܐܝܓܗ ܪܐ. ܐܝܐ ܪܒܐ ܡܢܕܝ ܒܣܝܡܬܐ ܝܠܗ. ܪܒܐ ܒܣܝܡܐ. ܒܣܝܡܐ ܪܒܐ. ܡܘܕܝ ܬܚܪܬ ܒܘܬ ܝܘܡܢ̈ܐ ܕܢܝܣܢ، ܐܙܠܝ ܗܘܐ ܐܢܫ̈ܐ ܣܒ̈ܐ، ܦܠܛܝ ܗܘܐ ܩܕܡܬܐ ܓܠܕܐ ܐܙܠܝ ܗܘܐ ܡܬܝ ܗܘܐ ܚܕ ܓܠܐ ܝܢ ܘܪܕܐ ܬܠܝ ܗܘܐ ܠܗ ܓܘ ܬܪܥܐ؟ ܐܝ، ܐܢܐ ܝܘܡܢ̈ܐ ܕܢܝܣܢ، ܝܥܢܝ عادي ܗܘܐ ܠܗ ܡܝܣܝ ܗܘܐ، ܝܥܢܝ ܚܕ ܓܠܐ، ܚܕ ܡܢܕܝ، ܚܕ مخدر. ܐܢܐ ܓܠܠ̈ܐ ܓܒܢ ܦܪܝ ܗܘܐ ܠܗܘܢ، ܡܪܩܘܙܐ ܓܒܢ ܦܪܝ ܗܘܐ ܠܗܘܢ، ܐܙܠܝ ܗܘܐ ܓܠܠ̈ܐ ܓܒܢ ܦܪܝ ܗܘܐ ܠܗܘܢ، ܐܙܠܝ ܗܘܐ ܠܓܢܐ، ܐܙܠܝ ܗܘܐ ܢܘܬܐ، ܬܕܘܢܐ ܡܢܕܝܢ̈ܐ ܬܠܬܝ ܗܘܐ ܠܗܘܢ ܡܢܕܝܢ̈ܐ ܚܠܐ. ܝܥܢܝ ܐܢܐ ܡܢܕܝܢ̈ܐ ܪܒܐ ܐܣܐ ܡܢܕܝܢ̈ܐ ܕܚܕ ܡܢܕܝ ܒܣܝܡܐ ܓܒܢ ܕܚܕ ܗܘܐ ܠܗܘܢ. ܪܒܐ ܒܣܝܡܐ. ܒܣܝܡܐ ܪܒܐ ܘܢܫܟܪܚ ܠܟܘܢ، ܡܫܟܪܚ جماعة، ܡܡܢܘܢ ܝܘܚ ܡܢܟܘܢ. ܚܕ ܬܦܩܚ ܒܚܕ ܡܢ ܥܠܝܡ̈ܐ ܕܡܬܐ ܡܝܩܪܐ ܬܐܘܡܐ. ܫܠܡܐ. ܫܝܢܐ ܒܫܠܡܐ ܓܘܝܢܝ. ܐܢܐ ܚܕܝ ܠܝ ܡܢ ܕܐܢܝ ܡܝܩܪ̈ܐ ܕܠܐܟܐ، ܚܕ ܡܢ ܕܐܢܝ ܐܢܫ̈ܐ ܩܕܡܝ̈ܐ ܕܝܪܘܟܘܢ ܠܐܟܐ ܠܡܬܐ. نعم، ܩܕܡܝܐ. ܡܚܟܝܬ ܠܢ ܚܕܟܡܐ ܕܐܟܝ ܕܝܪܘܟܘܢ، ܐܝܟܐ ܚܫ ܠܘܟܘܢ، ܡܘ ܥܒܕ ܠܘܟܘܢ؟ مهم، ܩܕܡܝܐ ܒܠܚܕ ܣܩ ܠܝ ܠܕܗܘܟ. ܘܙܐ مراجعة، سلسلة المراجع ܝܬܬ. ܘܐܢܐ ܙܝܠ ܠܝ ܡܢܗ ܘܐܚܘܢܝ ܡܘܫܐ ܙܝܠ ܠܗ ܡܢܗ. ܗܠ ܝܥܢܝ ܒܪܐ ܠܗ. ܐܝܟܐ ܚܫ ܗܘܐ ܠܘܟܘܢ ܓܘ ܕܗܘܟ؟ ܓܘ ܕܗܘܟ، ܓܘ منظمة كاريتاس ܕܡܪܚܝ. ܘܙܐ مراجعة ܘܒܪܐ ܠܗ إن شاء الله ܘܐܠܗܐ ܩܡ موافق ܠܗܘܢ. ܐܬܐ ܠܢ ܠܐܟܐ ܚܕ ܝܘܡ ܡܢ ܝܘܡܢ̈ܐ ܙܝܠ ܠܢ، ܛܠܒ ܠܢ ܝܥܢܝ ܛܠ دعوة ܟܘܕܪ ܡܐ ܟܘܕܪ. ܙܝܠ ܠܢ ܐܢܐ ܒܠܚܕ ܘܠܐ ܛܠܢ ܬܪܝ ܟܘܕܪ̈ܐ. ܡܐܝܟܐ؟ ܗܡ ܕܗܘܟ. ܡܢ ܟܪܝܬܐ. ܡܢ ܟܪܝܬܐ. ܐܝ نعم. ܙܝܠ ܠܢ ܒܠܐ ܩܡ ܝܗܒܝ ܠܢ، ܐܬܐ ܠܢ ܐܢܐ، ܐܘ ܦܝܫ ܠܗ ܬܡܐ. ܟܝܡܐ ܣܝܫ ܩܘܠ ܚܕ ܡܢ ܡܘܨܠ، ܩܕܘܡܐ ܐܬܝܬܘܢ ܠܡܬܐ، ܫܩܠܚ ܟܘܕܪ̈ܐ، ܐܢܐ ܡܝܬܢ ܠܡܬܐ. ܩܡ ܐܣܚ ܠܐܟܐ، ܩܡ ܣܠܡܚ ܠܗ ܥܠܝ. ܒܣ ܕܝܓܗ ܒܬܪܝ ܡܢ ܬܠܬܐ ܙܝܠ ܠܢ ܕܒܩ ܠܢ ܚܕ ܟܘܣܬܪ، ܐܚܢܝ ܬܡܢܝܐ ܥܘܐܝܠ ܐܬܐ ܠܢ. ܕܝܪܘܟܘܢ ܠܡܬܐ. ܐܬܐ ܠܢ ܩܡ ܡܬܒܚ ܠܐܟܐ، ܒܨܪ ܫܩܝܣܐ. نفس ܝܘܡܐ ܩܫܐ ܒܦܪܘ ܐܬܐ ܗܘܐ ܠܐܟܐ. ܟܝܡܐ ܠܐ ܒܪܝ ܗܘܝܬܘܢ ܠܐܟܐ ܘܠܐ ܟܡܐ، ܐܡܝܪܢ ܛܠܐ ܒܪ ܕܗܐ ܕܚܘܠܚ ܠܗ، ܩܡ ܠܢ ܩܡ ܚܘܠܚ ܠܗ ܠܐܟܐ، ܨܘܠܢ ܟܘܕܪ ܓܢܗ ܐܝܬܘܠܗ. تقريبا ܝܪܚܐ ܕܐܪܒܥܐ ܗܘܐ ܠܗ ܡܐ ܥܒܕ. ܝܪܚܐ، ܐܝ، ܫܬܐ ܦܝܫ ܠܢ ܚܕ ܟܘܕܪ. ܘܙܠ مراجعة، ܘܐܠܗܐ وافق ܠܟ، وافق ܠܗ ܗܡ ܐܢܝ، ܝܥܢܝ ܠܐ ܡܩܨܝܪܐ. نعم. ܓܢܘܟܘܢ ܒܣ. شكرا وممنون. ܒܣܝܡܐ. ܘܟܠܘܟܘܢ، ܘܫܪܦܐ ܒܟܠܘܟܘܢ. ܒܣܝܡܐ ܪܒܐ. العفو. ܕܐܟܝ ܒܚܙܝܐ ܝܠܗ ܚܝܘܬܘܟܘܢ ܓܘ ܡܬܐ؟ ܒܣܝܡܬܐ؟ مهم ܫܟܝܪܐ ܝܠܗ ܒܣܝܡܬܐ ܝܠܗ، ܘܬܥܕܐ ܠܗ ܟܘ ܚܠܝܣ ܒܥܒܕܐ ܐܠܢ. ܘܫܠ ܐܠܗܐ ܘܕܝܘܟܘܢ، الحمد لله وشكر. ܒܣܝܡܐ. ܠܝܬ ܒܛܠܒܐ ܡܢ ܐܢܫ̈ܐ ܕܡܬܐ ܕܡܠܬ ܐܪ̈ܘܢܐ ܕܝܢܐ ܓܘ ܡܘܨܠ ܓܘ ܒܓܕܕ ܕܝܪܝ ܘܦܢܝ ܠܡܬܐ؟ مهم ܐܚܢܝ مراجعة ܟܠ ܣܘܪܝܐ ܡܫܝܚܝܐ. ܐܢܝ طبعا ܟܣܝ ܠܐܟܐ ܚܙܝ ܠܢ، ܘܗܡ ܟܫܡܥܝ، ܐܣܝ ܚܙܝ ܠܢ، ܐܘ ܕܥܓܒ ܠܗ، ܐܣܝ ܐܫ ܥܝܢܘܢ ܐܫ ܪܫܢ. ܡܬܐ ܒܫܡܐ ܕܟܠܗ ܝܠܗ مثل ما ܟܝܡܐ ܕܘܚܐ، ܟܠܢ ܝܠܗ. ܐܘ ܕܐܒܐ ܐܣܝ ܐܫ ܥܝܢܘܢ ܐܫ ܪܫܢ، ܐܘ ܕܠܐ ܐܒܐ ܐܫ ܒܟܝܦܝ. ܘܐܚܢܝ ܝܘܚ ܠܐܟܐ ܘممنون ܘܐܚܢܝ مرتاح ܝܘܚ ܫܟܝܪܐ ܝܠܗ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܒܣܝܡܐ. ܫܝܢܐ ܓܘܝܢܝ. ܒܣܝܡܐ. ܘܐܠܗܐ ܡܢܘܟ. ܡܡ عبد المسيح، ܡܚܟܬ ܠܢ ܚܕܟܡܐ ܒܘܬ ܕܐܘܐ ܫܘܪܐ ܥܘܡܪܐ. ܡܡܢܝ ܡܡܢܘܢ. ܝܐ ܫܘܪܐ ܕܐܝܬܠܝܐ، ܗܠ ܟܐ ܙܠ ܩܐ ܗܕܟ ܙܘܪ، ܘܟܐ ܣܝ ܡܢ ܕܐܟܐ ܥܕܬܐ ܗܘܐ ܠܗ، ܥܕܬܐ قديم. ܘܐܝ ܬܪܥܐ ܕܝܗ ܚܝܠܐ، ܘغرفة ܝܣܘܬ ܩܫܐ ܠܐܟܐ ܕܒܕܠ ܗܘܐ ܓܠܗ ܕܪܙܐ ܘܡܪܡܫܐ. ܘܩܡ ܬܨܠܝ ܗܘܐ، ܒܣ ܠܐ ܗܘܐ ܠܗ ܒܬܚܪܬܢ، ܐܝ ܡܙܒܢܐ ܗܘܐ ܠܗ. قبل ما ܐܚܢܝ ܕܗܘܚ ܗܘܐ. ܐܝܬ ܗܘܐ ܠܢ ܥܕܬܐ ܐܚܪܬܐ ܨܠܚ ܗܘܐ ܓܘܗ، ܐܝ ܬܢܟܝ، ܐܝ ܬܢܟܝ ܕܟܡܚܘܐ. ܐܝ ܥܕܬܐ ܕܝܢ ܗܘܐ ܠܗ ܘܨܠܚ ܗܘܐ ܓܘܗ ܘܬܝ، ܝܥܢܝ، سنوات ܗܘܐ ܠܗ، ܡܘ ܚܕ ܫܢܬܐ ܘܬܪܝ ܘܬܠܬܐ. ܗܠ ܝܘܡܐ ܕܗܓܪܢ ܙܠܢ ܒستينات. ܙܠܢ ܡܘܨܠ ܐܚܢܝ ܥܕܬܐ ܐܝܬ ܗܘܐ ܠܢ ܐܟܐ. ܙܐ ܐܘܪܚܐ ܚܕܟܡܐ ܝܠܗ ܡܬܘܓܒܪܬܐ ܐܘܪܚܐ ܡܚܩܐ ܐܚܢܝ ܗܘ ܝܘܡܐ ܐܬܐ ܠܢ جماعة ܫܩܠ ܠܢ ܡܢ ܡܬܐ ܘܣܢ ܐܚܢܝ ܣܘܪܝܐ ܩܡ ܡܩܠܘܚ ܠܗ ܘܕܚܕ زوار، ܚܕ زاير ܕܐܬܐ ܡܢ ܕܘܟܣܐ، ܕܐܬܐ زاير ܡܪܝ ܣܒܐ، ܝܥܢܝ قديم ܝܠܗ ܐܝ. ܟܣܬ حتى ܕܐܙܠ ܘܐܣܬ. ܝܥܢܝ ܗܘ ܕܝܪܐ ܕܡܪܝ ܣܒܐ ܝܠܗ. ܡܪܝ ܣܒܐ ܝܠܗ، نعم، ܐܝ ܕܘܟܣܐ ܕܝܗ ܝܠܗ من قديم. حتى ܕܐܢܫ̈ܐ ܐܙܠܝ ܘܐܣܝ ܘܕܗܘܝ ܩܠܘܬܐ ܐܪܥܐ ܘܕܠܐ ܥܨܝ ܒܟܬܒܝ ܒܟܢ ܟܬܒܝ ܐܢܝ غراض. شكرا، ܒܣܝܡܐ ܪܒܐ. ܒܣܝܡܐ. ܡܡܘܫܐ ܠܐܟܐ ܡܘܕܟܪ ܗܘܐ ܠܘܟ ܩܡ ܚܕܟܡܐ ܡܢܘܟ، نعم. ܐܬܝܐ ܗܘܐ ܠܐܟܐ ܒܥܝܐ ܚܦܪܝ ܗܘܐ ܫܘܒܪ ܦܠܛܝ ܗܘܐ ܐܘܪܚܐ. بالسبعينات ܠܐܟܐ ܡܬܝ ܗܘܐ شارع، ܡܝܣܝ ܗܘܐ شارع ܡܢ ܬܡܐ ܡܝܣܝ ܗܘܐ ܠܐܟܐ. ܫܝܠܝ ܐܢܐ ܡܢ غابات ܟܘܚܘܢܐ ܐܝܫ ܚܕܟܡܐ ܡܗܢܕܣ̈ܐ ܟܣܝ ܟܠܝ ܓܒܢ ܝܐܒܐ، ܣܘܪܝܐ ܗܘܐ ܠܗܘܢ. ܒܣ ܝܥܢܝ ܡܚܟܝ ܗܘܐ ܒܕ ܐܢܐ ܐܝܫ ترجمان ܕܝܢܝ. ܟܐ ܐܡܪܬ ܠܢ ܐܚܢܝ ܡܛܝܢ ܠܐܟܐ ܪܫܐ ܕܒܬܐ ܬܡܐ ܟܐ ܐܡܪ بلدوزر ܕܝܢ ܬܒܪܐ. ܟܐ ܒܚ ܥܠ الخبرة ܟܐ ܐܡܪ ܚܕ ܡܢܕܝ ܘܠܐ ܐܣܝܐ ܩܡܐ ܟܐ ܐܡܪ ܠܐ ܝܠܗ ܒܫܒܩܐ ܒܛܪܝܐ ܠܗ. ܡܪܝ ܛܠܝ ܕܡܪܝ ܝܐܒܐ ܡܪܝ ܐܘܢܟ ܡܪܝ ܕܝܪܐ ܝܠܗ، ܐܘܢܟ ܕܝܪܐ ܝܥܢܝ قديم ܝܠܗ. ܘܟܒܝܬܘܢ ܡܢ ܕܐܟܐ ܦܠܛܝܬܘܢ ܝܠܗ ܐܘܚܕ ܡܪܝ ܝܘܢܢ ܝܠܗ ܗܘܐ، ܡܪܝ ܝܘܢܢ ܗܘ ܠܢܒܝ ܝܘܢܣ ܟܐ ܐܡܪܝ ܠܗ ܩܘܪܙܝܐ ܗܘܐ ܕܝܠܗ ܓܪܐ ܪܫܐ ܕحسنية. ܡܪܝ ܛܠܝ مستحيل ܝܠܗ ܝܥܢܝ ܟܒܝܬܘܢ ܐܡܐ بلدوزر ܕܡܝܣܡ ܠܗ ܩܢܟ ܠܐ ܦܠܛܝ ܠܗ. ܡܪܝ مادام ܕܝܠܗ آثار قديمة ܡܪܝ ܩܕܝܫܐ ܝܠܗ ܡܪܝ ܐܚܢܝ ܠܐ ܒܢ ܐܘܙܚ تجاوز ܠܕܝܠܗ. ܩܡ ܠܗ ܩܡ ܐܘܙܝ ܠܗ ܠܘܦܐ ܩܡ ܠܗ ܒܠܝ ܠܗ ܠܬܡܐ. ܐܝܓܗ ܦܝܫ ܠܗ ܚܕ ܓܪܐ ܕܥܦܪܐ ܬܡܐ. ܦܠܓ ܘܦܠܓܐ ܕܒܣܬܢܐ ܓܪܐ ܕܥܦܪܐ ܡܘܚܕܐ ܘܓܪܐ ܗܘܐ ܠܗ. ܚܙܐ ܠܝ ܚܕ ܝܘܡܐ ܚܕ ܫܘܦܐ ܠܨܐ ܠܗ ܡܝ ܒܪܐ ܡܪܝ ܛܠܝ ܝܐܒܐ ܐܝ ܘܓܪܐ ܠܟ ܛܠܝ ܥܕܠܬܝ ܚܡܫܝ ܓܘ ܦܠܓ ܘܒܣܬܢܐ ܕܝܗ ܡܪܝ ܬܡܐ ܬܚܘܙ ܠܕܝܗ ܡܪܝ ܝܐܒܐ ܐܝ ܐܘܙܝ ܗܘܐ شارع. ܩܡ ܠܗ ܩܡ ܫܬܝ ܠܗ ܠܐܟܐ. ܩܡ ܠܗ ܝܩܘܠ ܠܝ ܛܠܝ ܐܘ وقت 5 ܕܝܢܪ̈ܐ ܡܪܝ ܩܝܡܐ ܗܘܐ ܠܗ. ܩܡ ܠܗ ܛܠܝ ܩܡ ܥܕܠ ܠܗ. ܡܪܝ بعد ܐܚܢܝ ܠܐ ܒܢ ܩܪܘܚ ܡܝܐ ܒܪܐ مادام ܕܝܠܗ آثار ܝܠܗ ܘܩܕܝܫܐ ܝܠܗ ܡܪܝ بعد ܡܝܣܚ ܐܡܐ بلدوزر ܕܠܐ ܒܬ ܥܒܪܝ. ܩܡ ܠܗ شارع ܗܕܟ ܩܡ ܠܗ ܒܠܝ ܠܗ، ܩܡ ܠܗ ܒܠܝ ܠܗ مفرق ܒܟܘܪܡܢ ܘܩܡ ܡܣܩܝ ܠܗ. ܒܣܝܡܐ ܪܒܐ ܘܫܟܪܚ ܠܘܟܘܢ. ܒܣܝܡܐ. ܚܙܝܢ̈ܐ ܡܝܩܪ̈ܐ، ܓܘ ܡܬܐ ܕܡܠܬܐ ܕܐܪܘܢܐ ܬܦܝܩ ܠܢ ܒܚܕ ܥܠܝܡܐ ܙܪܝܙܐ ܘܡܗܝܪܐ ܕܝܠܗ ܫܡܫܐ ܝܘܚܢܐ ܝܫܘܥ. ܣܝܡܐ ܝܠܗ ܚܕ ܟܬܒܘܢܐ ܒܘܬ ܬܫܥܝܬܐ ܕܡܬܐ. ܫܩܝܠܐ ܝܠܗ ܡܢ ܡܒܘܥ̈ܐ، ܡܢ ܐܢܫ̈ܐ ܕܡܬܐ ܥܒܝܪ̈ܐ ܒܥܘܡܪܐ، ܘܚܕ ܟܬܒܘܢܐ ܪܒܐ ܛܒܐ ܝܠܗ ܘܪܒܐ ܒܣܝܡܐ، ܡܘܢܗܘܪܐ ܝܠܗ ܓܘܗ ܒܘܬ ܚܝܘܬܐ ܕܐܢܫ̈ܐ ܕܡܬܐ ܘܡܫܩܠܐ ܕܝܢܐ ܐܬܝܐ ܒܫ ܡܬܐ. ܫܡܫܐ ܝܘܚܢܐ، ܠܚܕܘܬܐ ܝܠܗ ܩܬܢ ܬܦܩܚ ܒܝܘܟ ܥܒܕܚ ܐܗܐ ܬܦܩܬܐ. ܒܫܝܢܐ ܛܒܬܐ، ܪܒܐ ܒܫܝܢܐ. ܚܕ ܒܨܘܬܐ ܪܒܐ ܓܘܪܬܐ ܝܠܗ ܝܘܡܐ ܕܫܡܥ ܠܢ ܐܚܬܘܢ ܒܥܝܬܘܢ ܕܥܒܕܝܬܘܢ ܐܗܐ ܬܦܩܬܐ ܡܢܢ. ܣܒܒ ܐܚܢܝ ܪܒܐ ܣܢܝܩܐ ܝܘܚ ܠܗܕܟܐ ܫܘܠܢ̈ܐ، ܩܕ ܐܢܫ̈ܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܓܘ ܕܘܟܢ̈ܐ ܐܚܪ̈ܢܐ، ܐܘܦ ܪ̈ܫܢܐ ܕܝܢܐ ܬܡܐ ܓܘ ܕܐܗܐ إقليم ܕكردستان، ܩܕ ܝܕܥܝ ܒܐܢ ܐܝܕܓܐ ܣܘܪ̈ܝܐ ܣܢܝܩܐ ܝܢܐ ܠܗܝܪܬܐ، ܣܢܝܩܐ ܝܢܐ ܠܐܢܫܐ ܕܟܠܐ ܠܕܐܗܐ ܓܒܐ ܡܢܗ ܘܠܕܐܗܐ ܓܒܐ ܩܕ ܗܝܪ ܩܕ ܟܠܐ. ܒܣܝܡܐ ܪܒܐ. ܒܣܝܡܐ. ܡܨܬ ܚܕܟܡܐ ܢܘܗܪܐ ܝܢ توضيحات ܝܗܒܬ ܠܢ ܒܘܬ ܕܐܘܐ ܟܬܒܐ ܕܝܘܟ، ܝܢ ܟܬܒܘܢܐ ܕܝܬ ܣܝܡܐ ܠܗ ܬܚܘܬ ܫܡܐ ܡܠܬܐ ܕܐܪܘܢܐ ܒܕܥܒܪ ܘܐܕܝܘܡ، ܝܢ ملة بروان في الأمس واليوم. ܬܪܘܣܐ، ܕܐܗܐ ܟܬܒܘܢܐ ܩܡ ܥܒܕܢܗ ܩܕ ܗܘܐ ܚܕ ܡܢܕܝ ܚܘܝܕܬܐ ܕܟܠܝܗܝ ܣܘܪ̈ܝܐ ܕܝܢ، ܐܘܦ ܐܢܫ̈ܐ ܐܚܪ̈ܢܐ ܕܦܪ̈ܝܫܐ، ܩܕ ܡܨܝ ܕܝܕܥܝ ܡܘ ܐܝܬ ܡܘ ܠܝܬ ܓܘ ܕܐܗܐ ܡܬܐ. ܕܐܗܐ ܡܬܐ ܗܘܐ ܠܗ ܚܕ ܡܬܐ ܡܘܬܒܬܐ ܡܩܕܡ، ܝܥܢܝ ܒܚܫܒܢ ܩܕܡ 700 ܫܢ̈ܐ. ܕܐܗܐ ܡܬܐ ܣܘܪܝܘܬܐ ܗܘܐ ܠܗ ܓܘ ܕܝܗ، ܘܚܝܠܗ ܓܘ ܕܝܗ ܕܪ̈ܐ ܘܕܪ̈ܐ ܣܘܪ̈ܝܐ، ܘܥܒܕ ܠܗ ܫܘܠܢ̈ܐ ܪܒܐ ܓܘܪ̈ܐ، ܥܒܕ ܠܗ ܚܕܟܡܐ، ܕܐܡܪܚ ܠܫܢܐ ܦܪܝܫܐ ملاحم ܐܝܬ ܗܘܐ ܠܢ، ܐܝܬ ܗܘܐ ܠܢ ܚܕܟܡܐ ܟܠܝܬ̈ܐ ܪܒܐ ܓܘܪ̈ܐ، ܝܥܢܝ ܘܚܝܠܢ̈ܐ، ܐܢܫ̈ܐ ܐܚܪ̈ܢܐ ܠܐ ܝܢܐ ܥܒܝܕܐ ܠܗܝ. ܒܣ ܡܘ، ܣܢܝܩܘܬܢ ܐܠ ܕܐܢܫܐ ܕܟܬܒ، ܣܢܝܩܘܬܢ ܐܠ ܕܡܪܐ ܕܩܠܡܐ، ܐܗܐ ܡܢܕܝ ܫܒܝܩ ܠܗ ܕܐܘ ܡܢܕܝ ܬܗܘܐ ܡܣܘܟܪܐ. ܝܥܢܝ ܐܢܐ ܡܢܕܝܢ̈ܐ ܘܐܗܐ ܬܚܪܘܢܝܐ ܦܝܫ ܠܗ ܡܣܘܟܪܐ، ܣܒܒ ܠܝܬ ܗܘܐ ܠܢ ܐܢܫܐ ܩܪܘܝܐ، ܐܢܫܐ ܟܬܒܐ، ܐܘܦܢ ܕܝܕܥܝ ܗܘܐ ܩܪܝ ܗܘܐ، ܝܥܢܝ ܠܐ ܬܚܡܢܝ ܕܟܬܒܝ ܚܕ ܡܢܕܝ ܩܕ ܫܒܩܝ ܠܗ ܩܐ ܕܪ̈ܐ ܘܕܪ̈ܐ ܕܐܢܫ̈ܐ ܬܚܪܝ ܠܗ. ܦܐ ܐܗܐ ܟܬܒܘܢܐ ܩܡ ܥܒܕܢܗ، ܒܝܠܝ ܓܡܥܢ ܡܢܕܝܢ̈ܐ ܕܝܢܐ ܒܪܝܐ ܡܢ ܡܒܘܥ̈ܐ ܪܒܐ. ܝܥܢܝ ܗܘܐ ܠܗ ܐܢܫ̈ܐ ܣܒ̈ܐ ܘܐܢܫ̈ܐ ܓܘܪ̈ܐ ܕܝܢ ܕܐܟܝ ܣܒܬܝ، ܣܒܬܐ ܕܚܠܝ، ܬܘܠܝ ܡܢܝܗܝ ܘܗܘܩܝ ܠܝ ܡܢܝܗܝ، ܡܘܚܟܐ ܠܝ ܡܢܝܗܝ ܒܘܬ ܡܢܕܝ ܕܝܠܗ ܒܪܝܐ. ܦܐ ܡܘܚܟܐ ܠܗ ܪܒܐ ܡܢܕܝܢ̈ܐ، ܘܐܝܬ ܓܗ ܟܬܒ̈ܐ ܐܚܪ̈ܢܐ ܕܝܢܐ ܟܬܝܒܐ ܒܠܫܢܐ ܦܪܢܣܝܐ ܘܒܚܫܒܢ ܐܝܬ ܓܗ ܒܐܠܡܢܝܐ، ܐܢܐ ܡܘܚܟܐ ܒܣ ܕܐܝܐ ܡܬܐ ܘܡܬܘ̈ܬܐ ܐܚܪ̈ܢܐ ܕܝܢܐ ܢܦܝܠܐ ܓܘ ܕܐܗܐ ܕܘܟܬܐ ܡܢ ܥܠܡܐ. ܒܣ ܡܘ ܠܐ ܡܨܐ ܠܝ ܕܡܝܢܝ ܡܓܢܝ، ܒܣ ܐܢ ܐܠܗܐ ܘܡܢܬܐ ܡܬܚ ܠܗ ܐܢܐ ܟܬܒ̈ܢܐ ܘܟܬܒܚ ܡܢܕܝ ܕܝܠܗ ܐܢܢܩܝܐ ܛܠܢ، ܩܕ ܡܛܚ ܠܚܕ ܟܬܒܘܢܐ ܪܒܐ ܪܒܐ ܨܦܝܝ، ܩܕ ܚܕܡ ܠܢ ܘܚܕܡ ܐܘ ܡܢܕܝ ܕܒܥܝܚ ܟܬܒܚ ܠܗ. ܦܐ ܬܪܥܐ ܩܕܡܝܐ ܕܐܗܐ ܟܬܒܘܢܐ ܥܒܝܕܐ ܠܗ ܒܫܡܐ ܕܡܬܐ. ܫܡܐ ܕܡܬܐ ܕܝܗ ܫܡܚ ܒܬ ܡܬܐ ܕܝܠܗ ܫܡܐ ܕܝܗ ܡܠܐ ܒܪܘܢ. ܕܐܗܐ ܡܠܐ ܒܪܘܢ ܐܨܠܐ ܕܝܗ ܡܠܬܐ ܕܐܪܘܢܐ ܝܠܗ. ܣܒܒ ܐܚܢܝ ܝܕܥܚ، ܘܢ ܟܬܝܒܐ ܓܘ ܕܐܗܐ ܟܬܒܘܢܐ ܕܐܟܝ ܫܡܢ̈ܐ ܝܗܒܬ ܠܗ ܫܘܚܠܦ̈ܐ ܡܢ ܕܪܐ ܠܕܪܐ. ܕܪܐ ܠܕܪܐ، ܡܢ ܙܒܢܐ ܠܙܒܢܐ. ܗܠܒܬ، ما بين ܠܫܢܐ ܘܠܫܢܐ، ܣܒܒ ܠܐ ܝܠܗ ܒܣ ܣܘܪܝܘܬܐ ܗܘܝܬܐ ܓܘ ܕܐܗܐ ܡܬܐ. ܕܐܗܐ ܡܬܐ ܐܬܐ ܠܗ ܓܘ ܕܝܗ ܩܘܪܕܝܐ، ܐܬܐ ܠܗ ܓܘ ܕܝܗ ܝܗܘܕܝܐ، ܐܬܐ ܠܗ ܥܪܒܝܐ. ܦܐ ܠܫܢܐ ܗܘܠܗ ܫܚܠܘܦܐ. ܡܢ ܕܐܝܐ ܫܚܠܦܬܐ ܕܠܫܢܐ ܕܝܠܗ ܗܘܝܐ ܓܘ ܡܬܐ، ܗܘܠܗ ܫܡܐ ܕܡܬܐ ܫܚܠܘܦܐ ܡܢ ܫܡܐ ܠܫܡܐ، ܘܡܛܐ ܠܗ ܕܐܗܐ ܫܡܐ ܕܝܘܚ ܕܝܗ ܓܘ ܕܝܗ ܡܠܐ ܒܪܘܢ. ܐܝܢܐ ܐܝܬܠܢ ܗܝܒܝ ܕܕܝܪܚ ܠܫܡܐ ܐܨܠܝܐ ܕܝܠܗ ܡܠܬܐ ܕܐܪܘܢܐ، ܕܐܝܬܠܗ ܚܕ ܡܥܢܐ، ܐܝܬܠܗ ܚܕ ܛܟܣܐ ܪܒܐ ܪܒܐ ܚܠܝܐ. ܣܗܡܐ ܕܬܪܝ، ܒܥܐ ܠܝ ܕܝܗܒܢ ܕܘܟܬܐ ܕܝܠܗ ܓܘ ܕܝܗ ܐܝܐ ܡܬܐ. جغرافيا. الموقع الجغرافي. بالضبط، ܒܥܝܚ ܗܘܐ ܕܐܡܪܚ ܗܘܐ ܐܝܟܐ ܝܠܗ ܢܦܠܬܐ ܩܕ ܐܢܫܐ ܕܠܐ ܝܕܥ ܠܗ ܡܠܐ ܒܪܘܢ ܕܝܕܥ ܠܗ. ܘܡܬܘ̈ܬܐ ܕܝܢܐ ܬܚܘܡܐ ܡܢ ܕܐܝܐ ܡܬܐ ܕܝܢ ܕܝܠܗ ܕܐܟܝ ܚܣܝܢܝܐ، ܐܝܬܠܢ ܩܣܪܘܟܐ، ܐܝܬܠܢ ܟܪܐ، ܐܝܬܠܢ ܕܪܬܘ، ܘܐܝܬܠܢ ܢܗܪܐ ܕܚܙܬ ܕܝܠܗ ܐܘܐ ܙܝܘܐ ܙܥܘܪܐ. الزاب الصغير. ܘܒܗܝܓܗ ܡܘܚܟܐ ܒܣ ܕܩܨܬܝܬ̈ܐ ܕܦܝܫ ܠܗ ܡܘܚܟܐ ما بين، ܝܥܢܝ ܕܐܡܪܚ أجيال وأجيال، ܝܥܢܝ ܐܢܫ̈ܐ ܕܐܡܪܝ ܠܗ ܩܐ ܝܠ̈ܐ ܕܐܢܝ، ܝܠ̈ܐ ܐܡܪܝ ܠܗ ܩܐ ܝܠ̈ܐ ܕܝܠܗܝ. ܒܪܥܝܢܘܟ ܡܬܐ ܟܡܐ ܫܢ̈ܐ ܐܝܬ ܠܗ ܓܘ ܥܘܡܩܐ ܙܒܢܐ، ܟܡܐ ܬܫܥܝܬܐ؟ ܗܡ ܪܒܐ ܐܢܫ̈ܐ ܕܟܪܗ ܘܐܡܪܗ ܩܕܡ 700 ܫܢ̈ܐ ܐܝܐ ܡܬܐ ܣܘܪܝܘܬܐ ܐܝܬ ܗܘܐ ܓܘ ܕܝܗ. ܩܕܡ 700 ܫܢ̈ܐ. ܒܣ ܡܢܕܝ ܕܡܛܐ ܠܗ ܠܐܝܕܝ ܡܢ ܡܚܟܝܬܐ ܕܩܡ ܐܡܪܝ ܠܗ ܘܡܢ ܩܨܬܝܬ̈ܐ ܕܩܡ ܡܚܟܝ ܠܗ ܩܐ ܠܝ ܐܢܫ̈ܐ ܓܘܪ̈ܐ ܓܘ ܡܬܐ، تقريبا ܩܕܡ 100 ܫܢ̈ܐ. ܒܣ ܐܘܐ تاريخ ܠܐ ܝܠܗ ܚܕ ܡܢܕܝ ܕܐܟܝ ܕܐܡܪܚ ܪܒܐ ܪܒܐ ܪܚܩܐ. ܒܣ ܐܝܬ ܠܝ ܗܝܒܝ ܕܚܙܢ ܘܬܪܩܢ ܒܟܬܒ̈ܐ ܕܡܚܟܝ ܡܩܕܡ 100 ܫܢ̈ܐ ܘܩܕܡ 200 ܘܩܕܡ 300 ܫܢ̈ܐ. ܡܘ ܐܝܬ ܗܘܐ ܡܘ ܠܝܬ ܗܘܐ ܓܘ ܕܐܝܐ ܡܬܐ. ܡܘܕܟܪ ܗܘܐ ܠܘܟ ܩܡܝܬܐ ܚܕܪܐ ܡܢ ܕܐܗܐ ܢܘܬܝ، ܕܘܟܬܐ ܕܕܝܪܐ ܕܡܪܝ ܣܒܝܢܘܣ ܕܝܠܗ ܥܒܝܕܐ ܚܕܟܡܐ ܡܒܘܥ̈ܐ ܕܚܢܬܝ̈ܐ. نعم. ܘܦܪܢܣܝ̈ܐ، ܦܪܢܣܝ̈ܐ ܝܢܐ. نعم، نعم. ܚܕܝܪܐ ܝܠܗ ܕܐܝܐ ܦܢܝܬܐ ܘܟܬܝܒܐ ܝܠܗ ܒܘܬ ܕܐܝܐ ܡܬܐ ܡܬܘ̈ܬܐ ܕܚܕܪ̈ܘܢܐ. ܚܝܬ، ܡܢܕܝ ܓܘ ܠܫܢܬܐ ܕܡܚܟܝܬܝ ܕܡܚܟܐ ܠܝ، ܡܢܕܝ ܐܝܬ ܪܒܐ ܡܒܘܥ̈ܐ، ܒܣ ܡܘ ܠܐ ܝܢܐ ܡܛܝܐ ܠܐܝܕܢ. ܣܒܒ ܐܢܐ ܡܒܘܥ̈ܐ ܪܒܐ ܒܨܘܪܐ ܝܢܐ ܓܘ ܕܐܗܐ ܕܝܘܚ ܓܘ ܕܝܗ، ܓܘ ܥܝܪܩ، ܓܘ ܒܓܕܕ. ܠܝܬ ܙܘܕ ܐܢܫܐ ܟܟܚ ܪܒܐ ܠܐ ܓܕ ܡܛܐ ܚܕ ܡܒܘܥܐ. ܒܣ ܡܛܐ ܠܝ ܚܢܬܝ̈ܐ ܘܚܙܐ ܠܝ ܓܘ ܕܝܗ ܕܝܠܗ ܟܬܝܒܐ ܒܠܫܢܐ ܕܦܪܢܣܝܐ. ܘܟܬܝܒܐ ܓܘ ܕܝܗ ܒܣ ܕܥܩܪܐ، ܒܣ ܕܡܛܪܢ، ܡܛܪܢܝܢܘܬܐ ܕܐܝܬ ܓܘ ܥܩܪܐ، ܒܣ ܕܩܫܢ̈ܐ ܕܗܘܐ ܠܗ ܦܝܫܐ ܬܡܐ ܣܝܡܐ، ܝܥܢܝ ܩܫܢ̈ܐ ܩܐ ܕܐܢܐ ܡܬܘ̈ܬܐ ܕܐܟܝ ܡܠܐ ܒܪܘܢ ܘܥܙܒ ܓܘܕ ܘܩܐ ܚܪܓܘܐ، ܩܐ ܕܐܢܐ ܡܬܘ̈ܬܐ ܐܚܪ̈ܢܐ. ܦܐ ܐܢ ܐܠܗܐ ܡܢܬܐ ܐܝܬ ܠܝ ܗܝܒܝ ܩܕ ܐܘ ܟܬܒܐ ܬܪܓܡܢ ܠܗ ܐܢܐ ܡܢܕܝܢ̈ܐ ܕܝܢܐ ܟܬܝܒܐ ܓܘ ܕܐܘ ܟܬܒܐ ܒܣ ܕܡܠܐ ܒܪܘܢ، خصوصا ܡܬܘ̈ܬܐ ܐܚܪ̈ܢܐ، ܩܕ ܐܢܫܐ ܝܕܥ ܡܘ ܐܝܬ ܓܘ، ܡܘ ܠܝܬ ܓܘ. ܒܗܝܓܗ ܓܘ ܕܐܗܐ ܟܬܒܐ ܕܝܢ، ܕܐܗܐ ܟܬܒܘܢܐ ܡܘܚܟܐ ܠܚܕ ܫܘܠܐ ܪܒܐ ܪܒܐ ܪܫܝܐ ܗܘܐ ܠܗ ܓܘ ܙܒܢܐ ܕܡܘܚܬܪ̈ܐ، ܡܘܚܬܪ̈ܐ ܩܕܡܬܐ ܠܐ ܗܘܐ ܠܗ ܕܐܟܝ ܐܢܫ̈ܐ ܕܝܬܝ ܚܝܝܐ ܡܢܝܗܝ ܕܪܘܣܐ. ܝܥܢܝ ܓܗܐ ܕܡܚܟܝ ܒܣ ܕܡܘܚܬܪ، ܐܢܫܐ ܕܚܝ ܚܙܐ، ܝܥܢܝ ܐܝܬ ܚܕ ܐܢܫܐ ܓܢܒܪܐ. ܡܕܒܪܢܐ ܕܡܬܐ. ܐܝܬ ܚܕ ܡܕܒܪܢܐ حكيم، ܪܒܐ حكيم، ܘܐܢ ܡܕܒܘܪܐ ܐܢܐ ܐܢܫ̈ܐ ܟܠܝܗܝ ܒܚܕ ܠܒܐ ܒܣܝܡܐ، ܡܕܒܘܪܐ ܠܗ ܚܕ ܪܫܐ ܪܘܡܢܐ. ܥܕܢܐ ܥܣܩܐ. ܗܠܒܬ. ܙܒܢܐ ܥܣܩܐ ܥܕܢܐ ܕܝܢ ܐܝܬ ܗܘܐ ܐܢܫ̈ܐ حكيم ܡܨܝ ܗܘܐ ܬܓܒܪܝ ܗܘܐ ܕܝܗ ܫܘܠܐ. ܗܠܒܬ، ܗܠܒܬ، ܪܒܐ ܪܒܐ ܥܣܩܐ ܝܗܘܐ. ܝܥܢܝ ܒܣ ܦܪܝ ܬܚܪܢ ܫܡܐ ܕܡܘܚܬܪ ܥܒܕܝܫܘܥ، ܡܘܚܬܪ ܥܒܕܝܫܘܥ ܩܪܝܐ ܝܗܘܐ رئيس. ܣܒܒ ܐܢܫ̈ܐ ܕܗܘܐ ܠܗܘܢ ܬܡܐ ܓܘ ܕܐܢܐ ܡܬܘ̈ܬܐ ܐܚܪ̈ܢܐ، ܟܠ ܓܗܐ ܫܡܥܝ ܗܘܘ ܒܫܡܐ ܕܝܗ ܥܒܕܝܫܘܥ، ܠܐ ܡܨܝ ܗܘܘ ܫܡܥܝ ܗܘܘ ܚܕ ܫܡܐ ܐܚܪܢܐ ܒܘܫ ܙܘܕܐ ܡܢ رئيس. ܣܒܒ ܐܘܐ ܗܘܐ رئيس، ܕܐܟܝ ܕܐܡܪܝ، بكل معنى الكلمة. ܡܢ ܫܘܠܢ̈ܐ ܕܥܒܕ ܗܘܐ ܠܗ، ܡܢ ܡܚܟܝܬܐ ܕܡܚܟܐ ܗܘܐ ܠܗ، ܡܢ ܓܢܒܪܘܬܐ ܕܡܚܙܐ ܗܘܐ ܠܗ ܩܐ ܐܢܫ̈ܐ ܐܚܪ̈ܢܐ، ܕܗܘܐ ܗܘܐ ܕܪܝܐ ܙܕܘܥܬܐ ܓܘ ܠܒܐ ܕܪܒܐ ܪܒܐ ܡܢ ܕܐܢܐ ܐܢܫ̈ܐ ܐܚܪ̈ܢܐ ܕܒܥܝ ܗܘܘ ܫܘܠܐ ܚܪܝܒܐ ܩܐ ܡܬܐ ܘܩܐ ܐܢܫ̈ܐ ܕܡܬܐ. ܦܐ ܐܢ ܟܬܝܒܐ ܓܘ ܕܐܗܐ ܟܬܒܘܢܐ ܚܕܟܡܐ إحصائيات، ܕܐܡܪܚ، ܚܘܫܒܢ̈ܐ. ܡܬܐ. ܘܥܓܒܐ ܠܝ ܕܐܡܪܢ بأنه ܐܝܬ ܗܘܐ ܓܘ ܕܐܝܐ ܡܬܐ، ܓܘ ܡܬܐ ܕܝܢ ܕܡܠܐ ܒܪܘܢ، ܓܘ ܙܒܢܐ ܕܡܘܚܬܪ ܥܒܕܝܫܘܥ، ܡܘܚܬܪ ܥܒܕܝܫܘܥ ܪܝܣ، ܐܝܬ ܗܘܐ 150 ܒܬ̈ܐ ܣܘܪ̈ܝܐ ܕܝܢ. ܐܢܫ̈ܐ ܕܡܬܐ ܐܨܠܝ̈ܐ. ܘܐܝܬ ܗܘܐ 40 ܒܬ̈ܐ ܕܝܗܘܕܝ̈ܐ ܗܘܐ ܠܗ ܝܬܝܒܐ ܓܘ ܕܐܝܐ ܡܬܐ. ܘܐܝܬ ܗܘܐ ܡܢ ܢܗܝ تقريبا 10 ܝܢ ܬܠܬܐ ܒܝܓܐ ܐܬܐ ܗܘܐ ܠܗ ܩܘܪܕܝܐ ܓܘ ܡܬܐ. ܝܥܢܝ ܦܝܫ ܗܘܐ ܠܗ ܡܢܝܢܐ ܕܒܬ̈ܐ ܕܗܘܐ ܠܗ ܓܘ ܕܐܝܐ ܡܬܐ 230 ܒܬ̈ܐ ܣܘܪ̈ܝܐ، ܝܥܢܝ 230 ܣܘܪ̈ܝܐ ܘܝܗܘܕܝ̈ܐ. ܘܐܝܬ ܗܘܐ ܚܕܟܡܐ ܒܬ̈ܐ ܐܚܪ̈ܢܐ ܐܬܐ ܗܘܐ ܠܗ ܡܢ ܡܬܘ̈ܬܐ ܐܚܪ̈ܢܐ، ܡܢ ܕܐܟܝ ܕܐܡܪܚ ܡܢ ܢܗܠܐ، ܡܢ ܕܐܢܐ ܡܬܘ̈ܬܐ ܐܚܪ̈ܢܐ، ܡܢ ܓܒܝܠ ܘܡܢ ܒܙ ܘܡܢ ܗܙܪܓܘܬ. ܫܡܥ ܗܘܐ ܠܗ ܒܣ ܕܐܝܐ ܡܬܐ ܘܫܡܥ ܠܗ ܒܣ ܕܚܝܘܬܐ ܕܟܡܐ ܝܠܗ ܒܣܝܡܬܐ ܓܘ ܕܝܗ، ܫܡܥ ܗܘܐ ܠܗ ܒܣ ܕܚܟܝܡܘܬܐ ܕܡܘܚܬܪ ܕܐܝܐ. ܦܐܬܐ ܠܗ ܩܕ ܚܝܝ ܒܚܕ ܠܒܐ ܒܣܝܡܐ ܓܘ ܕܐܝܐ ܡܬܐ. ܝܥܢܝ ܒܬܘ̈ܬܐ ܕܝܗܘܕܝ̈ܐ ܡܢ ܡܘܕܝ ܡܬܘ̈ܬܐ ܐܬܐ ܗܘܐ ܠܗ ܠܐܟܐ ܡܠܬ ܒܪܘܢܐ؟ ܗܡ ܐܚܢܝ ܝܕܥܚ ܐܢ ܩܪܚ ܓܘ ܟܬܒܢ̈ܐ ܥܬܝܩ̈ܐ، ܐܢ ܩܪܚ ܓܘ، ܕܐܟܝ ܕܝܥܢܝ ܓܘ تاريخ، ܟܐ ܚܙܚ بأنه ܝܗܘܕܝ̈ܐ ܗܘܐ ܠܗ ܪܒܐ ܦܪܝܥܐ ܓܘ ܕܐܗܐ منطقة، ܓܘ إقليم كردستان، ܬܡܐ ܓܘ شمال العراق. ܝܥܢܝ ܐܝܬ ܗܘܐ ܡܬܘ̈ܬܐ كاملة ܟܠܗ ܕܝܗܘܕܝ̈ܐ ܕܐܟܝ ܨܢܕܘܪ ܘܓܪܙܢܓܠ، ܝܥܢܝ ܬܚܪܢ. ܝܥܢܝ ܐܢܐ ܡܬܘ̈ܬܐ ܗܪ ܐܢܝ أصلا ܫܢ̈ܐ ܪܒܐ ܗܪ ܕܝܗܘܕܝ̈ܐ ܝܢܐ. ܦܡܢ ܕܐܢܐ ܡܬܘ̈ܬܐ ܐܬܐ ܗܘܐ ܠܗ ܝܬܒܐ ܠܗ ܓܘ ܡܠܬܐ ܕܐܪܘܢܐ ܕܐܗܐ ܡܬܐ ܕܝܢ، ܐܬܐ ܗܘܐ ܠܗ ܚܝܐ ܗܘܐ ܠܗ تقريبا 40 ܫܢ̈ܐ، 50 ܫܢ̈ܐ ܘܫܘܐ ܗܘܐ ܠܗ ܚܝܐ ܡܢ ܣܘܪ̈ܝܐ ܕܝܢ. ܐܝܡܢ ܝܗܘܐ ܒܥܕܢܐ ܕܡܘܚܬܪ؟ ܡܘܚܬܪ، ܝܥܢܝ ܓܘ ܫܢܬܐ ܕ1920. ܩܡ 70 ܫܢ̈ܐ. ܗܕܘܢ ܟܬܝܒ ܓܘ ܕܐܗܐ ܟܬܒܘܢܐ، ܓܘ ܕܗܘ ܙܒܢܐ ܕܪܝܣ ܥܒܕܝܫܘܥ ܗܘܐ ܗܘܐ ܠܗ ܡܬܐ ܕܝܢ ܚܕܐ ܡܬܐ ܪܒܐ ܪܒܐ ܓܘܪܬܐ، ܘܐܢܫ̈ܐ ܕܗܘܐ ܠܗ ܚܝܝܐ ܓܘ ܕܝܗ ܪܒܐ ܪܒܐ ܗܘܐ ܠܗ ܚܝܐ ܒܚܕ ܠܒܐ ܒܣܝܡܐ ܪܒܐ ܘܦܨܚܘܬܐ. ܡܘܚܟܐ ܠܢ ܒܣ ܕܒܢܝܐ ܕܥܘܡܪܐ. ܠܘܢ ܟܬܝܒܐ ܓܘ ܕܐܗܐ ܟܬܒܘܢܐ ܐܝܬ ܗܘܐ ܥܘܡܪܐ ܪܒܐ ܙܥܘܪܬܐ ܗܘܐ ܠܗ. ܝܥܢܝ ܐܝܓܗ ܕܚܙܚ بأنه ܗܘܐ ܠܗ ܓܘ ܡܬܐ ܬܡܪܚ 40 ܒܬ̈ܐ ܕܝܗܘܕܝ̈ܐ، 230 ܒܬ̈ܐ ܡܪ، ܝܥܢܝ تقريبا 200 ܒܬ̈ܐ ܣܘܪ̈ܝܐ. ܘܥܕܬܐ ܕܡܪܝ ܣܒܐ ܪܒܐ ܙܥܘܪܬܐ ܗܘܐ ܠܗ. ܦܐ ܩܫܐ ܕܡܬܐ ܗܘܐ ܠܗ ܩܫܐ ܝܘܣܦ ܥܒܝܐ، ܘܗܘܐ ܗܘܐ ܡܢ ܕܝܗ ܚܕܟܡܐ ܫܡܫ̈ܐ ܪܒܐ ܪܒܐ ܪ̈ܫܝܐ، ܘܡܢ ܕܪܝܣ ܥܒܕܝܫܘܥ ܐܡܝܪܗ ܠܙܡ ܕܐܚܢܝ ܕܥܒܕܚ ܚܕ ܫܘܠܐ ܩܕ ܡܨܚ، ܝܥܢܝ ܒܢܚ ܚܕ ܥܕܬܐ، ܒܢܚ ܚܕ ܡܢܕܝ ܕܗܘܐ ܐܢܢܩܝܐ ܕܗܘܐ ܚܕ ܡܢܕܝ ܪܒܐ ܨܦܝܝ ܩܐ ܐܢܫ̈ܐ ܕܡܬܐ ܕܡܨܝ ܨܠܝ ܘܡܨܝ ܥܒܕܝ ܛܟܣ̈ܐ ܘܡܢܕܝܢ̈ܐ ܕܝܦܝ ܥܒܕܝ ܠܗ ܓܘ ܥܕܬ̈ܐ ܘܓܘ ܫܝܪ̈ܘܬܐ. ܦܐ ܗܘܐ ܠܗ ܚܕ ܫܘܠܐ ܪܒܐ ܓܘܪܐ، ܪܒܐ ܓܘܪܐ، ܝܥܢܝ ܐܦ ܐܢܐ ܕܘܢ ܟܬܝܒܐ ܬܡܐ ܗܘ ܫܘܠܐ ܠܐ ܝܗܘܐ ܐܠܐ ܡܢ ܓܢܒܪ̈ܐ. ܦܐ ܒܢܐ ܠܗ ܚܕܐ ܥܕܬܐ ܪܒܐ ܓܘܪܬܐ ܕܝܠܗ ܥܕܬܐ ܕܡܪܬܝ ܡܪܝܡ. ܒܢܐ ܠܗ ܓܘ ܕܗܘ ܙܒܢܐ ܝܕܥܚ ܪܒܐ ܙܚܡܬ ܗܘܐ ܠܗ ܫܘܠܐ ܕܒܢܝܢܐ. ܒܢܝܢܐ ܟܠܗ ܗܘܐ ܕܥܦܪܐ ܘܦܬܐ ܕܠܒܢܐ ܝܢ ܐܡܪܚ ܠܗ ܟܪܦܝܟܐ. ܒܣ ܡܘ ܐܢܝ ܐܡܝܪܗ ܐܘܐ ܫܘܠܐ ܠܙܡ ܕܗܘܐ ܚܕ ܫܘܠܐ ܪܒܐ ܒܘܫ ܓܘܪܐ. ܐܡܝܪܗ ܒܢܚ ܠܗ ܥܕܬܐ ܕܝܢ ܒܛܒܘܓܐ ܘܒܟܠܫܐ ܘܡܨܚ، ܐܢ ܡܨܚ ܡܝܬܚ ܦܪܙܠܐ ܕܡܬܒܚ ܠܗ ܪܫ ܓܪܐ. ܦܐ ܥܒܕ ܠܗ ܚܕܐ ܥܕܬܐ ܪܒܐ ܓܘܪܬܐ ܘܗܠܒܬ ܗܘܢ ܟܬܝܒܐ ܠܗ ܟܠܗ ܕܐܟܝ ܕܐܡܪܝ بالتفاصيل. ܕܐܟܝ ܗܘܐ ܠܗ ܕܩܡ ܡܝܬܐ ܠܗ ܟܠܫܐ ܡܢ ܒܥܫܝܩܐ ܒܝܬ ܕܘܪܐ، ܘܕܐܟܝ ܗܘܐ ܠܗ ܐܢܫ̈ܐ ܕܡܬܐ ܟܠܗ ܩܡ ܠܗ ܦܠܚܐ ܡܘܚܕܕܐ ܙܥܘܪ̈ܐ ܘܣܒ̈ܐ ܘܒܢܬ̈ܐ ܘܒܟܬܬ̈ܐ ܘܚܕ ܠܒܐ ܒܣܝܡܐ ܟܠܗ ܥܕܬܐ ܩܡ ܒܢܝ ܠܗ. ܚܘܒܐ ܩܐ ܡܬܐ ܕܝܗ، ܩܐ ܐܪܥܐ ܕܝܗ، ܕܝܢܐ ܒܪܝܐ ܓܘܗ ܕܝܗ ܘܦܬܝܚܐ ܐܢܝ ܥܝܢܬܝܗܝ ܘܐܢܝ ܐܝܬ ܠܗܘܢ ܐܘ ܥܦܪܐ ܘܐܝܬ ܠܗܘܢ ܐܝܐ ܡܬܐ. ܗܠܒܬ، ܗܠܒܬ. ܕܘܢ ܟܬܝܒܐ ܓܘ ܕܐܗܐ ܟܬܒܘܢܐ ܚܕܟܡܐ ܡܢܕܝܢ̈ܐ ܕܗܘܐ ܠܗ ܓܘ ܫܢܬܐ ܕ1910، ܕܗܘܐ ܗܘܐ ܠܗ، ܕܐܟܝ ܕܐܡܪܝ الاستعمار العثماني العراق ܕܝܢ. ܦܐ ܒܪܐ ܗܘܐ ܠܗ، ܐܬܐ ܗܘܐ ܠܗ جماعة ܣܦܪܒܠܟ ܕܐܟܝ ܫܩܠ ܗܘܐ ܠܗ ܓܘܪ̈ܐ ܡܢ ܬܡܐ ܩܡ ܢܒܠܝ ܗܘܐ ܠܗ ܘܕܝܢܐ ܦܝܫܐ ܡܬܘܠܩܐ ܗܠ ܗܕܝܐ. ܗܘܐ ܠܗ ܕܐܟܝ ܐܬܐ ܠܗ جندرمة الجيش العثماني ܘܩܡ ܡܩܕܝ ܠܗ ܡܬܐ ܟܠܗ. ܝܬܚܪܚ، ܝܥܢܝ، ܐܚܢܝ بأنه ܣܘܪ̈ܝܐ ܕܝܢ ܟܡܐ ܕܝܬܚܪܚ، ܟܡܐ ܕܝܩܪܚ ܓܘ ܟܬܒܢ̈ܐ ܥܬܝܩ̈ܐ، ܣܘܪܝܘܬܐ ܕܝܢ ܗܪ ܗܘܐ ܠܗ ܦܝܫܬܐ ܡܘܪܩܬܐ، ܗܪ ܗܘܐ ܠܗ ܦܝܫܬܐ ܙܠܡܬܐ. ܦܐ ܚܕ ܡܢ ܦܬܘܬ̈ܐ ܕܙܠܘܡܝܐ ܕܝܠܗ ܚܙܝܬܐ ܠܗ ܕܐܗܐ ܡܬܐ ܗܘ ܝܠܗ ܗܘ ܕܝܬܚܪܝ ܠܗ ܐܢܫ̈ܐ ܕܝܢ ܓܘ ܫܢܬܐ ܕ1910، ܟܕ ܐܝܓܗ ܐܬܐ ܠܗ جندرمة، ܥܒܕ ܠܗ ܗܘ ܡܢܕܝ ܕܩܡ ܥܒܕܝ ܠܗ. ܩܡ ܡܩܕܝ ܠܗ ܡܬܐ، ܩܡ ܥܒܕܝ ܠܗ ܟܠܗ، ܕܐܟܝ ܕܐܡܪܝ ܩܛܡܐ ܒܩܛܡܐ. ܦܐ ܐܢܫ̈ܐ ܕܡܬܐ ܐܝܓܗ ܚܫ ܗܘܐ ܠܗ ܥܪܩ ܗܘܐ ܠܗ ܠܕܐܝܐ ܡܬܐ ܕܝܠܗ ܩܘܪܒܐ ܕܝܢ ܠܟܪܐ. ܐܚܢܝ ܝܡܪܚ ܐܠܗܐ دائما ܝܗܘܐ ܡܢ ܣܘܪܝܘܬܐ ܕܝܢ، ܝܗܘܐ ܡܢ ܣܘܪܝܐ. ܦܐ ܗܘܢ ܕܟܝܪܐ ܚܕܐ ܩܨܬܐ ܪܒܐ ܪܒܐ ܫܟܠܢܬܐ ܪܒܐ ܚܠܝܬܐ. ܐܝܓܗ ܕܥܪܩ ܠܗ ܙܠ ܠܗ ܬܡܐ، ܦܐ ܐܠܗܐ ܗܘܐ ܗܘܐ ܡܢ ܐܢܫ̈ܐ ܣܘܪ̈ܝܐ ܕܝܢ. ܓܘ ܕܗܝ ܫܢܬܐ، حسب ܡܐ ܕܡܚܟܝ ܐܢܫ̈ܐ ܕܝܢ، ܐܢܫ̈ܐ ܣܒ̈ܐ ܝܢܐ، ܡܪܐ ܓܘ ܕܗܝ ܫܢܬܐ ܪܒܐ ܒܪܘܣܬܐ ܗܘܐ ܠܗ، ܡܛܪܬܐ ܠܐ ܝܬ ܗܘܐ. ܦܐ ܬܡܐ ܓܘ ܕܗܝ ܡܬܐ ܕܟܪܐ، ܐܢܫ̈ܐ ܕܡܬܐ ܟܠܝܗܝ ܗܘܐ ܠܗܝ ܣܩܝܕܐ ܡܢ ܓܢܝܗܝ. ܦܐ ܚܙܐ ܠܗ ܐܢܫ̈ܐ ܣܘܪ̈ܝܐ ܕܝܢ ܐܬܐ ܠܗ ܟܣܠܝܗܝ، ܝܥܢܝ ܚܕ ܡܢܕܝ ܙܚܡܬ ܝܠܗ، ܗܘ ܠܝܬ ܠܗ ܐܟܠܬܐ ܩܕ ܡܐܟܠ ܝܠ̈ܐ ܕܝܗ، ܘܫܢܬܐ ܒܪܘܣܬܐ ܝܠܗ، ܘܗܘ ܠܗ ܬܚܡܘܢܐ ܕܗܘܐ ܚܕ ܟܠܒܐ، ܚܕ ܟܦܢܐ. ܐܠܗܐ ܓܘ ܕܗܝ ܫܢܬܐ ܘبالضبط ܓܘ ܠܝܠܐ ܕܥܐܕܐ ܕܗܘܝܬܐ ܕܝܢ 25 ܒܝܪܚܐ، ܘܐܢܐ ܡܪܐ ܨܠܐ ܠܗ ܚܕ ܡܛܪܐ ܪܒܐ ܚܝܠܢܐ. ܦܐ ܚܙܝ ܥܓܒܘܢܐ ܕܐܠܗܐ ܪܒܐ ܚܠܝܐ ܝܠܗ، ܩܕ ܡܚܙܐ ܚܘܒܐ، ܝܥܢܝ ܚܘܒܐ ܕܐܠܗܐ ܩܐ ܕܐܗܐ ܣܘܪܝܘܬܐ، ܘܩܕ ܗܝܪܗ ܗܝ ܩܕ ܡܨܝ ܚܝܝ ܓܘ ܕܐܢܐ ܐܢܫ̈ܐ ܦܪ̈ܝܫܐ. ܟܠܝܗܝ ܡܫܠܡܢ̈ܐ ܗܘܐ ܠܗ ܕܐܗܐ ܡܬܐ ܕܟܪܐ. ܦܐ ܐܡܝܪܗ ܐܢܐ ܐܢܫ̈ܐ ܪܒܐ ܡܒܘܪܟܐ ܝܢܐ، ܐܢܐ ܐܢܫ̈ܐ ܩܕܝܫ̈ܐ ܝܢܐ. ܡܢ ܐܬܝܬܐ ܕܐܢܝ ܐܬܐ ܠܗ ܠܡܬܐ ܕܝܢ، ܐܬܐ ܠܗ ܚܝܪ ܘܐܬܐ ܠܗ ܒܘܪܟܬܐ ܘܐܬܐ ܠܗ ܡܛܪܐ. ܕܟܝܪܐ ܝܠܗ ܓܘ ܕܐܗܐ ܟܬܒܘܢܐ ܪܒܐ ܡܢܕܝܢ̈ܐ ܬܪܘܣܐ، ܘܐܝܬ ܠܝ ܗܝܒܝ ܡܬܐ ܠܓܢܕܪܡܐ ܥܬܡܢܝܐ. ܚܪܬܐ ܟܡܐ ܦܝܫ ܠܗܘܢ ܐܢܫ̈ܐ ܕܡܬܐ ܓܘ ܡܬܐ ܕܟܪܐ ܘܕܝܪ ܠܗܘܢ ܡܢܕܪܫ ܠܡܠܬܐ ܕܬܪܘܢܐ؟ ܦܝܫ ܠܗܘܢ ܚܕ ܫܢܬܐ. ܚܕ ܫܢܬܐ تمام. ܒܗܝܓܗ ܐܚܢܝ ܐܝܩܪܐ ܓܘ ܟܬܒܢ̈ܐ ܕتاريخ ܕالحرب العالمية الأولى، ܫܢܬܐ ܕ1914. ܓܗܐ ܕܒܪܐ ܠܗ انكسار الدولة العثمانية، ܓܗܐ ܕܫܡܛ ܗܘܐ ܠܗ، ܒܗܝܓܗ ܐܢܝ ܕܝܪ ܗܘܐ ܠܗܝ، ܐܢܐ ܕܘܟܢ̈ܐ ܦܝܫ ܗܘܐ ܠܗܝ، ܝܥܢܝ ܐܦ ܚܕ ܠܝܬ ܗܘܐ ܓܘܝܗܝ، ܕܝܪ ܗܘܐ ܠܗܝ ܚܕ ܓܗܐ ܐܚܪܬܐ ܐܢܫ̈ܐ ܕܡܬܐ ܠܡܬܐ ܕܐܢܝ، ܘܚܕ ܓܗܐ ܐܚܪܬܐ ܩܡ ܠܗܝ ܩܡ ܒܢܝ ܠܗ ܡܬܐ ܒܘܫ ܨܦܝܝ ܡܢ ܩܕܡܬܐ. ܝܥܢܝ ܗܪ ܐܢܫ̈ܐ ܕܡܬܐ ܐܘܦ ܐܢ ܝܢܐ ܢܦܝܠܐ ܓܘ ܓܕܫܐ ܠܐ ܒܣܝܡܐ، ܓܘ ܐܘܩܢܐ ܝܢܐ، ܡܢܕܪܫ ܒܕܝܪܐ ܝܢܐ ܠܡܬܐ ܕܝܗ، ܡܚܙܘܝܐ ܝܢܐ ܟܡܐ ܚܘܒܐ ܐܝܬ ܠܗ ܩܐ ܕܐܝܐ ܡܬܐ. ܗܠܒܬ، ܡܢܕܪܫ ܡܥܡܪܝ ܠܗ ܘܒܢܝ ܠܗ. ܐܝܬ ܠܝ ܚܕܟܡܐ ܡܢܕܝܢ̈ܐ ܟܬܝܒܐ ܠܗܝ ܓܘ ܫܢܬܐ ܕ1975 ܓܘ ܕܐܗܐ ܟܬܒܘܢܐ، ܟܐ ܬܝܒܪܝ ܕܝܢܐ ܒܪܝܐ ܫܘܚܠܦ̈ܐ ܩܐ سلطة، ܩܐ نظام، ܩܐ حكم ܓܘ ܕܐܗܐ ܕܘܟܬܐ. ܝܥܢܝ ܓܘ عراق ܟܠܗ ܬܘܝ ܗܘܐ ܒܪܝܐ ܓܘ ملكية ܘܒܗܝܓܗ ܡܩܕܡ ܡܢ ܕܝܗ الاستعمار العثماني ܟܠܗ ܐܝܬܠܢ ܐܣܘܪܐ، ܐܚܢܝ ܗܠܒܬ ܗܪ ܐܝܬܠܢ ܐܣܘܪܐ ܒܘܬ ܡܢܕܝ ܕܝܠܗ ܒܪܝܐ ܫܘܚܠܦ̈ܐ ܕܝܢܐ ܒܪܝܐ ܓܘ منطقة ܟܠܗ. ܦܐ ܡܢܕܝ ܗܘܢ ܡܘܚܟܐ ܒܣ ܕܗܘ ܡܢܕܝ ܕܗܘܐ ܗܘܐ ܓܘ ܡܬܐ. ܦܐ ܚܕ ܟܬܒܘܢܐ ܐܝܬ ܠܝ ܗܝܒܝ ܕܚܙܐ ܒܗܪܐ ܠܐܝܕܐ ܕܪ̈ܫܢܐ ܕܝܢ ܘܐܢܐ ܕܡܣܡܝ ܒܠܐ ܠܕܐܗܐ ܡܢܕܝܢ̈ܐ. ܘܐܢ شاء الله ܐܢ ܗܠܐ ܡܢܬܐ ܬܗܘܐ ܚܕ ܟܬܒܐ ܨܦܝܝ ܘܕܥܓܒ ܠܗ ܠܘܟܘܢ. ܒܣܝܡܐ ܪܒܐ. ܘܐܝܬ ܠܝ ܗܝܒܝ ܒܬ ܟܬܒܢ ܒܘܬ ܚܝܘܬܐ ܚܕܬܐ، ܒܘܬ ܐܕܝܘܡ ܝܘܡܐ، ܩܕ ܐܬܐ ܠܢ ܠܡܬܐ ܕܝܢ. ܘإن شاء الله ܐܢ ܐܠܗܐ ܡܢܬܐ ܬܥܒܕܢ ܚܕ ܟܬܒܐ ܐܚܪܢܐ ܩܕ ܡܚܟܢ ܒܣ ܕܗܘ ܡܢܕܝ ܕܩܡ ܥܒܕܚ ܠܗ. ܡܢ ܝܘܡܐ ܕܐܬܐ ܠܢ، ܣܒܒ ܐܬܐ ܠܢ ܠܡܬܐ ܡܠܒܪܘܢ ܚܕ ܓܗܐ ܐܚܪܬܐ ܘܕܝܪܢ، ܘܐܝܬ ܠܢ ܗܝܒܝ ܕܒܢܚ ܠܗ ܘܡܡܛܚ ܠܗ ܠܕܗܘ ܡܢܕܝ ܕܗܘܐ ܗܘܐ ܓܘ ܙܒܢܐ ܕرئيس ܥܒܕܝܫܘܥ ܘܒܘܫ ܨܦܝܝ ܬܗܘܚ. ܐܚܢܝ ܗܪ ܠܩܕܡܐ ܓܘܓܚ، ܡܢܕܝ ܕܝܘܚ ܥܒܝܕܐ ܠܗ، ܐܚܢܝ ܐܝܬܠܢ ܪܒܐ، ܕܐܟܝ ܕܐܡܪܝ ܪܫܢ ܪܘܡܢܐ ܝܠܗ ܒܕܝܗ، ܒܣ ܐܝܬܠܢ ܗܝܒܝ ܬܥܒܕܚ ܡܢܕܝ ܒܘܫ ܨܦܝܝ ܡܢܕܝ ܕܝܢܐ ܥܒܝܕܐ ܠܗ ܒܒܘ̈ܬܢ. ܒܣܝܡܐ ܪܒܐ، ܐܦ ܐܚܢܝ ܐܝܬܠܢ ܣܒܪܐ ܗܘܝܬܘܢ ܡܢܬܝܢ̈ܐ ܓܘ ܚܝܘܬܘܟܘܢ ܠܐܟܐ ܓܘ ܡܬܐ ܘܐܙܠܝܬܘܢ ܗܡܫܐ ܠܩܕܡܐ. ܒܣܝܡܐ ܪܒܐ ܩܐ ܟܠ ܣܘܪ̈ܝܐ، ܩܐ ܟܠ ܡܫܡܥ̈ܐ. ܒܣܝܡܐ. ܘܗܕܟܐ ܚܙܝܢ̈ܐ ܡܝܩܪ̈ܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܚܠܩܬܐ ܡܢ ܚܘܪܙܢ ܫܒܘܥܝܐ، ܚܘܪܙܐ ܕܡܬܘ̈ܬܢ ܕܥܒܝܕܐ ܠܢ ܓܘ ܡܬܐ ܕܡܠܬܐ ܕܐܪܘܢܐ. ܐܬܐ ܠܢ ܓܘ ܡܬܐ ܘܬܦܝܩ ܠܢ ܒܐܢܫ̈ܐ ܕܡܬܐ ܘܚܕܝܪܢ ܫܘܦܢ̈ܐ ܦܪ̈ܝܫܐ ܓܘ ܡܬܐ ܘܕܝܪܢ ܠܙܒܢ̈ܐ ܥܬܝܩ̈ܐ ܘܝܗܒܠܢ ܚܕܐ ܨܘܪܬܐ ܫܦܝܪܬܐ ܠܡܬܐ ܕܡܠܬܐ ܕܐܪܘܢܐ. ܗܠ ܬܦܩܚ ܒܝܘܟܘܢ ܓܘ ܚܠܩܬܐ ܚܕܬܐ، ܦܘܫܘܢ ܒܫܝܢܐ ܘܒܣܝܡܐ ܪܒܐ.